ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܡܩܒܠܘܢ ܫܝܢܐ ܘܫܠܡܐ ܡܢ ܐܬܪܐ ܕܪܘܣܝܐ. ܘܐܕܝܘܡ ܡܢܕܪܫ ܒܪܫܐ ܝܘܚ ܥܠ ܡܕܝܢܬܐ ܕܫܝܟܓܘ، ܘܡܢܕܪܫ ܒܕܪܝܐ ܝܘܚ ܫܠܡܐ ܥܠ ܡܝܩܪܐ ܗܘܡܪ ܐܫܘܪܝܢ، ܩܕ ܒܡܠܝܘܬܐ ܗܩܘܝܐ ܝܠܗ ܬܫܥܝܬܐ ܕܐܬܘܪ̈ܝܐ ܕܐܘܪܡܝ، ܬܫܥܝܬܐ ܕܡܬܘ̈ܬܐ ܕܐܘܪܡܝ. ܡܝܩܪܐ ܗܘܡܪ، ܡܢܕܪܫ ܒܐܡܪܐ ܝܘܢ ܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܚܘܒܘܟܘܢ ܩܕ ܡܚܙܘܝܐ ܝܬܘܢ ܩܬܢ. ܒܣܝܡܬܐ ܐܝܩܪܐ. ܐܝܩܪܐ ܝܠܗ ܩܬܢ ܡܝܩܪܐ ܗܘܡܪ، ܘܒܚܕܝܐ ܝܘܚ ܪܒܐ ܩܕ ܐܗܐ ܚܘܪܙܐ ܐܚܢܢ ܐܝܬܠܢ ܥܡܘܟܘܢ، ܘܒܬ ܡܨܠܚ ܠܗܘܢ ܐܢܝ ܚܘܪܙܐ ܢܝܚܐ ܢܝܚܐ ܟܠܗ ܓܘ ܗܓܝܢܐ ܐܬܘܪܝܐ، ܩܕ ܒܢܝ̈ ܐܘܡܬܐ ܕܝܢ ܫܡܥܝ ܠܗ ܐܗܐ ܬܫܥܝܬܐ ܕܐܚܬܘܢ ܗܩܘܝܐ ܝܬܘܢ. ܕܐܟܝ ܕܐܕܝܐ ܐܢܐ ܒܫܡܥܐ ܝܘܢ ܘܩܒܘܠܐ ܝܘܢ ܝܘܬܪܢܐ. ܘܗܡܘܢܐ ܝܘܢ ܟܠ ܚܙܝܢ̈ܢ ܒܬ ܩܒܠܝ ܝܘܬܪܢܐ ܡܢ ܕܐܢܝ ܚܘܪܙܐ ܕܝܢ. ܒܣܝܡܬܐ ܪܒܐ، ܒܣܝܡܬܐ. Okay. ܡܘܕܝ ܟܐ ܡܨܚ ܚܙܚ؟ ܟܐ ܡܨܚ ܚܙܚ، ܗܐ. ܝܐ، ܫܢܐ ܐܘܚܟܐ ܒܕܝܢܐ ܩܘܡܢܐ ܓܘ ܕܘܪ، ܝܥܢܝ ܡܘܚܝ ܡܠܝܐ ܝܠܗ ܡܢ ܕܟܪ̈ܐ. ܐܝܬ ܐܢܫ̈ܐ ܡܢ ܠܐ ܝܠܗ ܟܬܝܒܐ ܐܢܝ ܕܟܪ̈ܐ، ܗܪ ܗܕܟܐ ܟܬܝܒܐ ܠܐܟܐ ܡܢ ܕܐܟܝ ܡܣܘܒܐ ܝܘܢ ܐܢܐ ܟܠ ܡܢܕܝ ܩܐ ܒܩܘܪܢ، ܝܥܢܝ ܐܢܬ ܒܩܘܪܐ ܕܐܢܐ ܒܬܢܘܝܢ، ܡܢܫܘܝܢ ܚܕܟܡܐ ܡܢܕܝܢ̈ܐ، ܗܬܐ ܚܕܟܡܐ ܡܢܕܝܢ̈ܐ ܪܒܐ ܐܢܢܩܝܐ ܩܕ ܡܢܫܝܢ. ܚܕ ܡܢܕܝ ܪܒܐ ܐܢܢܩܝܐ، ܩܘܡܢܐ ܩܬܝ ܓܘ ܐܘܪܡܝ، ܡܢ ܒܬܪ ܦܪܫܝܬܐ ܩܕ ܦܪܩ ܠܗܘܢ، ܡܪܝ ܩܐ ܕܝܗ ܩܕ ܠܐܟܐ، ܓܘ، ܠܐܟܐ ܐܢܐ ܒܚܫܒܢ ܗܘܐ ܓܘ ܬܗܪܢ ܝܗܘܐ. ܓܘ ܬܗܪܢ ܗܘ governor، ܩܐ دكتور ܒܘܬ ܡܢܨܘܪ، ܒܝܠܗ ܩܬܘ ܚܕܐ ܐܝܕܐ ܓܪܘܫ. ܚܕܐ ܐܢܫܐ ܠܐ ܡܨܚ ܡܫܟܚ ܠܗ. ܩܐ ܒܘܬ ܗܕܐ ܩܕ ܐܢܐ ܚܫܠܝ ܪܘܫܡܐܝܬ ܗܘܐ ܠܝ ܩܝܘܡܐ. ܐܝܕܢ ܗܘܐ ܠܝ ܩܝܘܡܐ، ܐܡܝܪܝ ܗܘ ܡܢܕܝ ܩܕܡܝܐ ܩܕ ܒܬ ܥܒܕܢܗ، ܚܘܒ ܓܘ ܬܗܪܢ ܪܒܐ ܩܐ ܕܝܗ ܗܣܢܝ ܗܘܐ، ܕܥܒܕܚ ܗܘܐ ܓܡܥܝܬ̈ܐ، ܘܐܢܝ ܓܡܥܝܬ̈ܐ ܟܐ ܥܒܕܚ ܗܘܐ ܠܗܘܢ ܝܢ ܓܘ ܥܕܬܐ ܕܡܕܢܚܐ، ܝܢ ܟܐ ܥܒܕܚ ܗܘܐ ܠܗܘܢ ܓܘ ܚܕ ܣܝܢܡܐ، ܝܢ ܟܐ ܥܒܕܚ ܗܘܐ ܠܗܘܢ ܓܘ ܚܕ stadium، ܝܢ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܐܢܫ̈ܐ ܕܡܕܝܢܬܐ ܩܕ ܝܗܘܐ vote ܥܒܝܕܐ ܩܐ ܕܝܝ، ܐܢܐ ܓܪܓ ܐܙܠܢ ܟܣܠܗ ܕܐܢܐ ܡܢܬܐ ܡܢܗ. ܩܐ ܒܘܬ ܗܕܐ ܡܘܪܝܙ ܠܢ ܚܒܪ̈ܘܬܢ ܓܘ ܐܘܪܡܝ ܐܝܬ ܗܘܐ ܠܝ، ܡܘܪܝܙ ܠܝ ܡܢܗ ܩܕ ܐܙܠܚ ܬܦܩܚ ܒܡܬܘ̈ܬܐ، ܒܡܕܝܢܬܐ ܡܬܘ̈ܬܐ ܐܬܘܪ̈ܝܐ ܕܐܘܪܡܝ. ܩܐ ܚܕ ܦܠܢ ܝܘܡܐ ܒܘܬ ܚܪܬܐ ܬܠܝܦܘܢ ܥܒܕ ܠܝ ܩܐ ܡܪܝ ܕܢܚܐ. ܡܪܝ ܕܢܚܐ ܗܝ ܥܕܢܐ ܝܗܘܐ ܐܦܣܩܘܦܐ ܕܐܝܪܢ ܝܗܘܐ، ܬܗܪܢ ܐܝܪܢ. ܐܡܝܪܝ ܩܬܘ ܩܕ ܐܚܢܢ ܒܥܝܢ ܐܙܠܢ ܠܐܘܪܡܝ، ܒܚܫܒܢ ܩܕ ܬܪܝ ܝܘܡܢ̈ܐ ܒܬܪ ܗܕܐ ܘܚܕ ܚܫܐ ܚܕ ܡܢܕܝ. ܗܝ ܥܕܢܐ ܫܒܘܩ ܡܢ ܡܪܝ ܕܢܚܐ، ܐܦܣܩܘܦܐ ܝܢ ܡܝܛܪܘܦܘܠܝܛܐ ܕܠܒܢܢ ܘܣܘܪܝܐ ܘܕܘܟܢ̈ܐ ܐܚܪ̈ܢܐ، ܩܕ ܝܗܘܐ ܡܪܝ ܢܪܣܝ، ܐܘܢ ܐܬܐ ܗܘܐ ܠܐܘܪܡܝ ܩܐ ܣܚܒܘܪܐ ܩܐ ܡܪܝ ܥܕܬܐ ܝܢ ܣܚܒܘܪܐ ܩܐ ܡܪܝ ܕܢܚܐ ܒܘܫ ܙܘܕܐ، ܣܒܒ ܐܦܣܩܘܦܐ ܒܝܗ. ܐܡܝܪܗ ܕܐܫܐ ܩܡ ܒܪܚܫܬܐ ܩܐ ܕܝܝ ܬܘܢܝܐ ܡܢ ܩܕܡ ܥܕܢܐ ܐܚܢܢ ܒܩܛܥܚ ܗܘܐ ܣܒܥܢܐ ܡܢ ܡܢܕܝ ܙܐ ܡܢ ܡܪܝ ܢܪܣܝ ܕܒܪܚܫܐ ܠܐܘܪܡܝ. ܐܡܝܪܗ ܐܝܡܢ؟ ܐܡܝܪܗ ܐܢܐ ܐܠܒܠܝ ܒܐܬܝܐ ܝܠܗ ܗܝ ܒܚܕ ܝܘܡ ܬܪܦܘܫܒܐ، ܐܡܝܪܗ ܝܘܡ ܬܪܦܘܫܒܐ. ܩܕ ܝܗܘܐ ܐܪܒܥܐ ܚܡܫܐ ܝܘܡܢ̈ܐ ܡܢ ܒܬܪ ܗܕܐ. ܐܡܝܪܗ ܟܣܝ ܡܘܪܝܙܐ ܟܠ ܡܢܕܝ ܐܕܝܐ ܝܥܢܝ ܕܒܝܩܐ ܝܢܐ ܕܘܟܐ ܕܒܝܩܐ ܝܢܐ ܡܢܕܝ. ܐܡܝܪܗ ܩܐ ܝܠ̈ܐ ܬܢܝ ܐܢܐ ܓܢܝ ܒܬ ܡܪܝܙܝ ܠܗ. ܬܢܝ ܩܕ ܡܪܝ ܕܢܚܐ ܒܐܬܝܐ ܝܠܗ ܡܢ ܡܪܝ ܢܪܣܝ ܡܘܕܝ ܝܠܗ ܐܢܐ ܙܐ ܡܢܗ. ܐܝܬ ܠܝ ܬܠܝܦܘܢ ܪܒܐ ܚܕܝ ܠܝ، ܩܕ ܚܒܪ̈ܘܬܝ ܐܡܝܪܗܘܢ it's no problem. ܣܒܒ ܐܢܐ ܓܘ ܗܘܬܝܠ ܠܐ ܦܝܫܢ، ܘܐܢܐ ܦܝܫܢ ܟܣ ܚܒܪ̈ܘܬܝ ܗܝ ܥܕܢܐ ܐܝܬ ܗܘܐ ܠܝ. ܡܢ ܒܬܪ ܗܕܐ ܗܘܠ ܠܐ ܝܗܘܐ ܕܒܝܩܐ ܩܐ ܕܝܝ، ܣܒܒ ܗܘܠ ܟܐ ܥܒܕܚ ܗܘܐ ܠܗ ܓܘ ܝܢ ܕܪܬܐ ܕܡܪܬܝ ܡܪܝܡ، ܝܢ ܟܐ ܥܒܕܚ ܗܘܐ ܠܗ ܓܘ ܐܘܪܢܐ ܐܚܪܢܐ. ܩܐ ܒܘܬ ܗܕܐ ܩܐ ܕܝܝ ܗܣܢܝ ܝܗܘܐ. ܐܢܐ ܙܐ، ܐܢܐ ܚܫܒ ܠܝ ܡܪܝܙܬܐ ܟܠܗ ܒܬ ܦܪܦܣܐ ܓܘ ܫܟܠܝ ܠܐ، ܐܡܪܝ ܪܒܐ ܚܕܐ ܠܝ، ܟܕ ܒܬܪ ܕܐܢ ܚܕ ܬܠܝܦܘܢ ܥܒܕ ܠܝ ܒܪܝ ܩܕ ܐܢܐ ܒܬ ܐܙܠܚ ܒܘܬ ܕܐܗܐ، ܒܬ ܐܬܢ ܟܣܠܘܟ ܡܪܝܙܚ ܠܗ. ܐܕܝܐ ܕܣܬܘܪܬܐ ܕܝܗ، ܡܢ ܡܪܕܢܚܐ ܠܐܟܐ ܬܢܢ، ܡܢ ܐܝܟܐ ܫܘܪܐ ܠܗ. ܡܪܕܢܚܐ ܐܢܐ ܠܐ ܝܕܥܢ ܡܠܐ. ܐܚܢܢ ܒܫܢ̈ܐ ܕܫܢ̈ܐ، ܥܕܬܐ ܕܡܕܢܚܐ ܗܡ ܓܘ ܐܘܪܡܝ، ܗܡ ܓܘ ܬܗܪܢ، ܝܗܘܐ ܚܕܐ ܥܕܬܐ ܪܒܐ ܙܒܘܢ. ܐܢܐ ܚܕܟܡܐ ܓܗ̈ܐ ܟܐ ܥܓܒܢ ܣܒܒ ܐܢܝ ܐܢܫ̈ܐ ܕܝܢ ܕܐܟܝ ܦܝܫܐ ܝܗܘܐ ܡܢ ܕܐܗܐ ܥܕܬܐ. ܩܕ ܩܫܐ ܠܝܬ، ܐܢ ܚܕ ܡܘܬܢܐ ܗܘܝܐ ܝܠܗ ܩܫܐ ܡܢ ܐܘܪܡܝ ܝܢ ܡܢ ܚܕܟܡܐ ܓܗ̈ܐ ܚܕ ܡܢܝܗܝ ܝܗܘܐ ܒܢܝ̈ ܐܢܗܪ ܝܗܘܐ، ܐܘܢ، ܝܢ ܒܢܝ̈، ܐܝܬ ܗܘܐ ܠܗܘܢ ܚܕ ܡܢܝܗܝ ܙܐ ܓܘ ܣܢܓܪ ܐܘܐ ܝܗܘܐ. ܠܐ ܝܗܘܐ ܡܢ ܕܐܢܝ ܩܕ ܬܢܚ ܐܢܫ̈ܐ ܥܒܝܪ̈ܐ ܒܫܢ̈ܐ، 70 ܫܢ̈ܐ، 80 ܫܢ̈ܐ، ܥܘܡܪܐ ܠܝܬ ܗܘܐ ܠܗܘܢ، ܓܘ ܐܘܪܡܝ ܠܝܬ ܗܘܐ ܠܗܘܢ ܥܘܡܪܐ. ܐܝܐ ܡܪܬܝ ܡܪܝܡ ܥܬܝܩܬܐ ܐܝܬ ܗܘܐ ܝܠܗ ܠܐ ܝܗܘܐ، ܡܪܬܝ ܡܪܝܡ ܪܒܐ ܥܬܝܩܬܐ ܝܠܗ. ܐܝܐ ܡܪܬܝ ܡܪܝܡ ܝܠܗ ܚܕ ܡܢ ܓܘ ܐܘܪܡܝ، ܓܘ ܓܘܝܢܐ ܡܕܝܢܬܐ ܕܐܘܪܡܝ ܝܠܗ. ܝܠܗ ܚܕ ܡܢ ܕܐܢܝ ܒܢܝܢ̈ܐ ܟܡ ܥܬܝܩ̈ܐ ܕܟܪܣܛܝܢܘܬܐ ܓܘ ܕܘܢܝܐ. ܝܥܢܝ ܐܗܐ ܦܝܫܬܐ ܝܗܘܐ ܒܢܝܬܐ ܐܝܟ ܕܬܢܝ ܙܘܕܐ ܡܢ 1600 ܫܢ̈ܐ ܡܢ ܩܕܡ ܐܬܝ. ܐܝܬܐ ܐܚܪܢܐ ܒܕܗܘ ܣܝܣܬܡ ܕܝܗ، مثلا ܓܘ ܓܪܓ ܘܥܒܪܬ ܗܘܐ ܩܡܬܐ ܥܕܢܐ ܕܒܪܐ ܘܓܘܗ ܚܕ ܬܪܥܐ ܟܘܦܐ ܝܠܗ. ܓܪܓ ܐܬܢ ܪܫܘܟ ܟܦܬ ܠܗ ܥܒܪ ܓܘܗ، ܝܥܢܝ ܡܓܒܘܪ ܗܘܝ ܒܬ، ܝܥܢܝ ܐܘܟܝ، ܫܠܡܐ ܒܕ ܗܘܝ ܒܬ. ܚܪܬܐ ܒܪܢ ܓܘܗ، ܓܘ ܕܐܢܝ ܗܠܐ ܠܒܝܪܢܬ ܐܝܬܢ، ܠܚܕ ܩܘܪܓܝܬܐ ܡܘܬܒܢ ܡܝ̈ܐ، ܠܚܕ ܩܘܪܓܝܬܐ ܚܘܕܬ ܡܝ̈ܐ، ܩܕܝܫܐ ܝܠܗ، ܡܘܕܝ ܠܗ ܕܗܘ ܓܒܐ ܐܚܪܢܐ، ܦܝܫܝ ܓܫܘܩܐ ܩܒܪ̈ܘܬܐ، ܐܢܝ ܐܦܣܩܘܦ̈ܐ ܕܟܕ ܐܚܪܢܐ ܒܝܢ ܝܠܗ ܟܠ ܝܢ ܐܒܘܢ̈ܐ، ܝܢ ܓܘܪ̈ܢܐ ܕܥܠܢܐ ܕܥܕܬܐ ܒܝܢ ܝܠܗ. ܕܐܙܠܬ ܗܘܐ ܓܫܩܬ ܗܘܐ ܩܕ ܐܢܝ ܚܕ ܡܢܕܝ ܗܘܐ ܩܕ حتى ܐܢܐ ܠܒܠܝ ܒܕܐܗܐ ܝܠܗ ܐܝܟ ܝܠܐ ܙܥܘܪܐ ܥܕܢܐ ܟܡܐ ܓܗ̈ܐ ܚܝܫܢ ܗܘܐ. ܝܠܐ ܙܥܘܪܐ ܠܐ، ܝܥܢܝ teenager، 13، 14 ܫܢ̈ܐ. ܚܝܫܢ ܗܘܐ ܥܒܝܪܚ ܗܘܐ ܬܡܐ ܓܘ ܡܢܕܝ. ܐܢܐ ܓܙܕܢ ܗܘܐ ܩܕ ܥܒܪܢ ܗܘܐ ܓܘ ܒܝܬ ܡܪܝܡ. ܐܝܢܐ ܒܢܝܢܐ ܪܒܐ ܫܦܝܪ، ܪܒܐ ܫܦܝܪ. ܚܪܬܐ ܐܕܝܐ ܐܝ ܐܘܐ ܒܕܪܐ ܐܚܪܢܐ ܥܘܡܪܐ ܠܝܬ ܗܘܐ ܠܗܘܢ، ܬܡܐ ܐܝܟܐ ܒܓܡܥܝ ܗܘܘ؟ ܓܘ ܕܫܬܐ، ܓܘ ܕܪܬܐ ܒܓܡܥܝ ܗܘܘ، ܠܐ ܗܘܝܐ ܗܘܐ. ܐܚܟܝ ܐܝ ܕܪܬܐ ܕܝܗ، ܒܠܝ ܒܐܬܝܐ ܝܠܗ ܚܕܐ ܕܪܬܐ ܪܒܐ ܓܘܪܬܐ ܗܘܐ. ܐܝܐ ܫܩܠܚ ܠܗ ܦܣܣܐ ܓܘ ܥܕܢܐ ܕܥܐܕܐ، ܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܟܐ ܐܙܚ ܗܘܐ ܟܡܐ ܝܘܡܢ̈ܐ ܐܝܬ ܗܘܐ ܠܢ off. ܟܐ ܐܙܚ ܗܘܐ ܐܝܟ ܫܘܠܝܐ، ܐܝܟ ܝܠܐ ܓܝܠܐ ܬܡܐ، ܛܒܘܠܐ ܓܘܬܐ ܓܘ ܕܗܝ ܕܪܬܐ. ܝܢ ܛܒܘܠܐ، ܛܒܘܠܝܬܐ ܕܩܕ ܟܠ ܚܕ ܐܬܘܪܝܐ ܛܘܠ ܣܟܪܬܐ ܕܪܘܙܐ ܝܠܗ ܡܕܝܐ، ܐܝܕܐ ܐܝܕܐ ܒܝܗܒܝ ܗܘܘ ܒܪܚܛܝ ܗܘܘ ܚܕ ܒܬܪ ܕܗܘ ܐܚܪܢܐ، ܐܝܟ ܡܢܕܝܢ̈ܐ ܐܝܬ ܗܘܐ. ܓܘ ܬܗܪܢ ܙܐ ܗܪ ܗܕܟ ܗܘܐ، ܓܘ ܬܗܪܢ ܙܐ ܥܕܬܐ ܕܡܕܢܚܐ ܠܝܬ ܗܘܐ ܠܗ ܚܕ ܒܢܝܢܐ ܩܐ ܓܢܗ، ܟܪܝ ܟܘܕ ܝܗܘܐ ܚܕ ܥܘܡܪܐ، ܠܒܠܟ ܒܐܬܝܐ ܝܠܗ ܐܢܐ ܗܡܙܡܝ ܒܣ ܬܓܒܪܢ museum ܒܝܠܝ، ܕculture museum. ܗܘ ܥܘܡܪܐ ܕܐܪܡܢܝܐ ܝܗܘܐ، ܩܘܪܒܐ ܕmuseum ܕܝܢ ܝܗܘܐ، ܗܡ ܦܪܣܒܝܬܪܝܐ ܕܬܗܪܢ ܟܐ ܐܙܠܝ ܗܘܘ ܟܪܝ ܥܒܝܕ ܗܘܐ، ܗܡ ܥܕܬܐ ܕܡܕܢܚܐ ܟܪܝ ܥܒܝܕ ܗܘܐ. ܟܐ ܐܙܠܝ ܗܘܘ ܬܡܐ. ܟܘܕ ܝܗܘܐ ܚܠܡܬ. ܥܕܬܐ، ܐܕܝܐ، ܐܗܐ ܝܗܘܐ ܐܚܘܠ ܕܥܕܬܐ ܕܡܕܢܚܐ. ܗܠ ܕܒܚܫܒܢ ܡܪܝ ܝܘܣܦ ܚܬܢܝܫܘܥ ܐܠܗܐ ܡܢܝܚ ܠܗ، ܐܘܢ ܬܘܚܡܢ ܠܗ ܒܘܬ ܕܐܗܐ ܩܕ ܫܕܪ ܚܕ ܡܫܬܐܠܢܐ، ܚܕ ܩܫܐ ܒܘܫ ܓܝܠܐ ܠܐܘܪܡܝ، ܠܬܗܪܢ ܡܥܢܝܐ ܝܠܗ، ܩܐ ܐܝܪܢ. ܐܝܬܐ ܡܪܝ ܕܢܚܐ ܝܗܘܐ ܫܡܫܐ ܕܝܗ، ܐܘܢ ܡܢܕܝ ܐܦܣܩܘܦܐ ܕܕܝܪܐ ܘܟܘܡܢܝ ܝܠܗ، ܝܢ ܗܪܝܪܝ ܟܘܡܢܝ، ܐܚܟܝ ܚܕ ܡܢܕܝ ܝܗܘܐ ܓܘ ܗܪܝܪܝ، ܡܪܝ ܕܢܚܐ ܝܗܘܐ ܡܢ ܡܬܐ ܕܗܪܝܪܝ. ܫܘܕܪܗ ܓܘ ܫܢܬܐ ܕ1957 ܠܐܝܪܢ. ܐܬܐ ܠܗ ܚܕܟܡܐ ܥܕܢܐ ܦܝܫܠܗ ܓܘ ܟܪܡܢܫܐ، ܚܪܬܐ ܒܚܫܒܢ ܚܝܫ ܗܘܐ ܠܕܘܟܢ̈ܐ ܐܚܪ̈ܢܐ ܕܣܚܒܘܠܐ ܠܐܒܕܢ ܘܡܘܕܝ، ܐܝܢܐ ܐܘܐ ܠܐ ܝܗܘܐ ܢܝܫܘ ܩܕ ܫܕܪ ܗܘܐ ܚܕ ܩܫܐ ܓܘ ܟܪܒܫܐ ܝܢ ܓܘ ܐܒܕܢܐ. ܗܘ ܫܕܪܗ ܓܘ ܬܗܪܢ ܩܕ ܬܓܒܪܢܘܬܐ ܥܒܕ ܠܗ ܥܠ ܟܠܗ ܥܕܬܐ ܓܘ ܬܗܪܢ ܘܡܕܝܢܬ̈ܐ ܐܚܪ̈ܢܐ. ܚܪܬܐ ܡܪܝ ܕܢܚܐ ܐܬܐ ܠܗ ܥܠ ܬܗܪܢ. ܐܝܡܢ ܐܬܐ ܠܗ ܥܠ ܬܗܪܢ ܐܚܢܢ، ܐܦܢ ܕܐܢܐ ܗܕܡܐ ܕܥܕܬܐ ܕܒܝܬ ܕܢܚܐ ܠܐ ܝܘܢ، ܐܢܐ ܦܪܣܒܝܬܪܝܐ ܝܘܢ، ܐܝܢܐ ܐܚܢܢ ܚܕ ܡܢܕܝ ܓܘ ܐܘܪܡܝ ܡܘܠܦܢ ܝܗܘܐ. ܐܒܗ̈ܬܢ ܡܘܠܦܐ ܗܘܐ ܪܦܬܪܘܬܐ ܕܝܗܝ ܚܕ ܡܢ ܕܗܘ ܐܚܪܢܐ، ܝܢ ܬܫܩܠܬܐ ܕܝܗܝ ܡܘܠܦܐ ܗܘܐ ܩܐ ܕܝܢ ܩܕ ܐܚܢܢ ܬܦܘܬ ܒܝܠ ܫܘܛܐ ܠܐ ܡܬܚ ܗܘܐ. ܕܘܙ ܝܠܗ. ܟܠ ܚܕ ܐܢܫܐ ܐܬܘܪܝܐ، ܐܬܘܪܝܐ ܝܗܘܐ، ܚܕ ܡܢ ܬܝܪܝܐ ܝܗܘܐ ܐܬܘܪܝܐ ܝܗܘܐ، ܓܠܘܝܐ ܝܗܘܐ ܐܬܘܪܝܐ ܝܗܘܐ، ܐܘܪܓܢܝܐ ܝܗܘܐ ܐܬܘܪܝܐ ܝܗܘܐ، ܝܥܢܝ ܐܢ ܟܠܬܐ ܚܘܢ ܐܚܟܝ، ܐܢ ܩܕ ܝܗܘܐ ܚܕܟܡܐ متأسف ܠܕܐܗܐ ܡܢܕܝ ܝܗܘܐ ܒܢܝ̈ ܣܠܡܣ، ܩܕ ܐܢܝ ܓܢܝܗܝ ܚܕܟܡܐ ܟܐ ܓܪܫܝ ܗܘܘ ܠܗ ܡܢܢ ܠܐ ܐܬܝ ܗܘܘ ܩܐ ܐܢܝ ܐܝܬ ܗܘܐ ܠܗܘܢ ܚܕ ܗܝܡܢܘܬܐ ܕܓܢܝܗܝ. ܗܠܒܬ ܡܢ ܒܬܪ ܗܕܐ ܪܒܐ ܫܘܚܠܦ̈ܐ ܐܬܐ ܠܗܘܢ ܥܠܝܗܝ، ܡܠܬ ܡܘܪܕܢܐ. ܐܝܬ ܐܚܢܢ ܐܝܟ ܝܠ̈ܐ ܓܝܠܐ ܟܐ ܥܓܙܚ ܗܘܐ ܡܢ ܕܐܗܐ، ܩܕ ܐܝܐ ܥܕܬܐ ܕܐܒܗ̈ܬܢ ܝܠܗ. ܐܝܐ ܥܕܬܐ ܝܠܗ، ܐܝܬ ܠܗ ܥܕܬܐ ܡܫܚܕܢܬܐ ܩܕܡܝܬܐ ܓܘ ܟܠܗ ܕܘܢܝܐ. ܟܪܣܛܝܢܘܬܐ ܠܘܒܠܬܐ ܝܠܗ ܗܪ ܟܝܢ، ܓܦܢ، ܟܘܪܝܐ ܘܕܘܟܢ̈ܐ ܐܚܪ̈ܢܐ. ܐܝܟ ܩܡܘ ܠܕܐܗܐ ܝܘܚ ܦܝܠܐ ܝܘܚ ܐܚܢܢ؟ خلاصة، ܓܪܓ ܚܕ ܫܘܚܠܦܐ ܐܬܐ. ܚܕܝ ܠܢ ܒܝܕ ܩܕ ܚܕ ܕܡܐ ܚܕܬܐ ܒܐܬܝܐ ܝܠܗ ܩܐ ܥܕܬܐ. ܡܪܝ ܕܢܚܐ ܐܬܐ ܠܗ ܠܬܗܪܢ، ܐܚܢܢ ܚܫ ܠܢ ܩܐ ܩܒܠܬܐ ܒܫܝܢܐ. ܐܚܪܢܐ ܡܢ ܬܡܐ ܕܘܣ ܗܘܐ ܠܢ ܡܘܕܠܐ. ܚܪܬܐ ܚܕܟܡܐ ܥܕܢܐ ܬܝܒ ܠܢ، ܫܘܪܐ ܠܗܘܢ ܠܒܠܘܟܘܢ ܒܐܬܝܐ ܝܠܗ ܡܢܕܪܫ ܗܘܟܝܡܐ ܒܙܐ ܕܓܢܪܠ ܦܝܠܝܦ ܒܝܬ ܐܘܫܥܢܐ، ܩܕ ܝܗܘܐ ܚܕ ܓܢܪܠ ܕܩܘܫܘܢ ܕܐܝܪܢ، ܚܕ ܓܢܪܠ ܪܒܐ ܗܡ ܡܘܚܒܐ ܓܘ ܩܘܫܘܢ، ܗܡ ܡܘܚܒܐ ܓܘ ܡܠܬܗ. ܐܗܐ ܢܦܝܠ ܠܗ ܩܕܡܝܗܝ ܩܕ ܥܕܬܐ ܕܡܕܢܚܐ ܡܬܪܣܝ ܩܬܗ ܚܕ ܥܘܡܪܐ. ܐܢ ܓܢܬ̈ܐ ܕܩܕ ܝܗܘܐ ܒܪܚܫܐ ܒܓܡܘܥܐ ܙܘܙ̈ܐ، ܐܢܝ ܚܕ ܣܗܡܐ ܡܢ ܥܕܬܐ ܕܡܕܢܚܐ ܝܗܘܐ، ܐܝܢܐ ܓܘܝܗܝ ܐܝܬ ܗܘܐ ܐܚܪ̈ܢܐ ܙܐ، ܩܕ ܥܕܬ̈ܐ ܐܚܪ̈ܢܐ ܝܗܘܐ ܙܐ. ܩܐ ܒܘܬ ܗܕܐ ܐܝܐ ܟܠܗ ܥܠܡܐ ܓܡܘܥܐ ܝܗܘܐ ܙܘܙ̈ܐ ܩܐ ܡܬܪܣܬܐ ܕܥܘܡܪܐ ܕܥܕܬܐ ܕܡܕܢܚܐ. ܠܐ ܝܗܘܐ ܐܚܟܝ ܥܕܬܐ ܕܡܕܢܚܐ ܥܒܕܐ ܗܘܐ ܫܘܠܐ، ܥܠܡܐ ܙܐ ܥܒܕܐ. ܐܚܢܢ ܙܐ ܢܦܝܠ ܠܢ ܓܘ ܕܐܗܐ ܩܨܬ. ܠܒܠܐ ܒܐܬܝܐ ܝܠܗ ܕܗܝ ܥܕܢܐ ܐܚܢܢ ܝܘܚ ܗܘܐ ܓܘ ܣܝܥܬܐ ܣܦܪܝܬܐ، ܗܠܐ ܐܢܐ ܝܘܢ، ܝܥܢܝ، ܠܐ ܝܘܚ ܗܘܝܐ ܗܕܡ̈ܐ، ܐܝܢܐ ܐܢ ܦܘܠܚܢ̈ܐ ܩܕ ܠܙܡ ܝܢܐ ܡܢܢ ܒܛܠܒܐ ܝܢܐ ܐܚܢܢ ܒܥܒܕܐ ܝܘܚ. ܣܝܥܬܐ ܣܦܪܝܬܐ ܐܡܝܪܝ ܗܘܩܝ ܠܝ ܚܕܟܡܐ ܒܘܬ ܕܝܗ، ܐܝܐ ܚܕܐ ܬܫܥܝܬܐ ܪܒܐ ܓܘܪܬܐ ܐܝܬ ܠܗ. ܚܝ̈ܐ ܕܕܟܬܘܪ ܐܫܘܪ ܡܘܪܕܚܢ، ܩܕ ܝܗܘܐ ܒܫܢ̈ܐ ܕܫܢ̈ܐ ܗܘܝܐ ܬܓܒܪܢܐ ܕܣܝܥܬܐ ܣܦܪܝܬܐ. ܐܘܐ ܐܢܐ tape ܥܒܕܢ ܗܘܐ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ، ܬܠܬ ܫܢ̈ܐ، ܬܠܬ ܫܢ̈ܐ، ܐܪܒܥ ܫܢ̈ܐ ܡܢ ܩܕܡ ܐܕܝܐ. ܒܝܕܘ ܡܢ 19 ܣܥܬ̈ܐ tape ܥܒܝܕܐ ܝܘܢ ܡܢܗ. ܩܕ ܝܠܗ ܗܩܘܝܐ ܡܢ ܕܐܢܝ 19 ܣܥܬ̈ܐ، ܙܘܕܐ ܡܢ 10 ܣܥܬ̈ܐ ܕܝܗ ܐܚܟܝ ܝܠܗ ܩܐ ܒܘܬ ܥܕܬܐ، ܐܝܓܗ ܩܐ ܒܘܬ ܣܝܥܬܐ ܣܦܪܝܬܐ. ܣܝܥܬܐ ܣܦܪܝܬܐ ܝܗܘܐ ܚܕܐ ܣܝܥܬܐ ܩܕ ܝܠܗ ܡܘܬܒܬܐ ܟܪ ܥܠ ܟܠ ܚܕܐ ܬܚܡܢܬܐ ܚܕܬܐ ܕܐܬܘܪܝܘܬܐ ܓܘ ܟܠܗ ܕܘܢܝܐ. ܐܡܝܪܝ ܩܕ ܐܝܬ ܗܘܐ ܠܢ 600 ܝܢ ܗܕܡ. ܚܕܟܡܐ ܡܢܝܗܝ ܗܠ ܕܗܝ ܕܘܓܬ ܩܕ consul، ܕܠܐ، secretary، first secretary ܕEngland ܝܗܘܐ ܓܘ Athens. ܐܝܟ ܕܐܝܢ ܪܒܐ ܐܝܬ ܗܘܐ ܠܢ، ܕܟܬܘܪ̈ܐ ܐܝܬ ܗܘܐ ܠܢ، ܐܢܓܝܢܝܪ̈ܐ ܐܝܬ ܗܘܐ ܠܢ، ܪ̈ܒܝܐ ܐܝܬ ܗܘܐ ܠܢ، ܐܢܫ̈ܐ ܝܕܥܝ̈ܐ ܐܝܬ ܗܘܐ ܠܢ، ܟܬܒ̈ܐ ܐܝܬ ܗܘܐ ܠܢ، ܟܠ ܐܢܝ ܡܢܢ ܝܗܘܐ. مثلا ܩܐ ܛܘܦܣܐ ܬܢܝ ܚܕ ܡܢ ܗܕܡ̈ܐ ܕܣܝܥܬܐ ܣܦܪܝܬܐ ܝܗܘܐ ܡܢܚܐ ܕܡܪܝܐ ܐܠܗܐ، ܩܕ ܓܘ ܟܪܟܘܟ ܒܚܫܒܢ ܡܘܢܝܚ ܠܗ، ܪܒܐ ܫܢ̈ܐ ܡܢ ܩܕܡ ܐܕܝܐ، ܐܝܢܐ ܐܘܐ ܝܗܘܐ ܗܕܡܐ ܕܝܢ، ܐܘܐ ܝܗܘܐ، ܗܠܒܬ ܚܘܒ ܐܢܝ ܐܚܢܢ ܦܪܡܘܝܐ ܝܘܚ ܗܘܐ، ܗܘܡܙܡ ܝܘܚ ܗܘܐ ܡܢ ܩܕܡ ܥܕܢܐ ܩܕ ܥܠܢܐ ܕܝܢ، ܩܫ̈ܐ ܘܐܒܘܢ̈ܐ ܕܝܢ ܐܢ ܥܒܪ ܠܗܘܢ ܓܘ ܣܝܥܬܐ ܣܦܪܝܬܐ، ܓܪܓ ܠܐ ܡܕܥܚ ܠܗܘܢ ܩܕ ܐܢܝ ܝܢܐ ܗܕܡ̈ܐ ܕܝܢ. ܩܡܘܕܝ؟ ܣܒܒ ܐܝܬ ܗܘܐ ܠܗܘܢ ܕܫܡܢ̈ܐ، ܐܝܬ ܗܘܐ ܠܗܘܢ ܣܢܝܢ̈ܐ، ܣܝܥܬܐ ܐܝܬ ܗܘܐ ܠܗ ܣܢܝܢ̈ܐ ܩܕ ܐܢܝ ܙܐ ܒܣܢܝ ܗܘܐ. ܩܐ ܒܘܬ ܗܕܐ ܛܫܘܐ ܗܘܐ ܗܕܡܝܘܬܐ ܕܝܗ. ܐܝܬܐ ܓܘ ܕܐܗܐ ܐܗܘܠ ܫܘܪܐ ܠܗܘܢ ܙܘܙ̈ܐ ܓܡܘܥܐ. ܐܢܐ ܠܒܠܝ ܒܐܬܝܐ ܝܗܘܐ ܒܠܝܠܐ ܕܣܬܐ ܕܣܬܐ ܟܐ ܐܙܠܝ ܗܘܘ ܢܦܠܝ ܗܘܘ ܥܠ ܐܕܪܣܐ ܕܐܝܟܐ ܕܫܡܥܝ ܗܘܘ ܩܕ ܐܬܘܪ̈ܝܐ. مثلا ܒܐܬܝܐ ܝܗܘܐ ܒܬ ܐܠܣ ܒܝܬܐ، ܐܬܢ ܒܛܠܒܢ ܒܪܐ ܒܝܐ ܚܕ ܥܘܡܪܐ ܡܕܪܣܐ ܩܐ ܥܕܬܐ ܕܡܕܢܚܐ، ܚܕܟܡܐ ܙܘܙ̈ܐ ܒܬ ܦܪܥܬ، ܐܬܢ مثلا ܚܫܒܬܢ 500 ܬܘܡܢ̈ܐ ܒܬ ܦܪܥܢ، ܚܪܬܐ ܒܬ ܬܢܝ ܗܘܐ ܓܢܐ ܒܫܒܒܘܬܐ ܕܝܗ ܐܬܘܪ̈ܝܐ ܐܝܟܐ ܝܬܝ. ܐܬ ܒܬܢܝܬܐ ܐܘ ܦܠܢ ܥܠܘܠܐ ܦܠܢ ܡܢܕܝ، ܡܢ ܕܐܢܝ ܠܕܐܢܝ، ܡܢ ܕܐܢܝ ܠܕܐܢܝ. ܟܐ ܐܙܠܝ ܗܘܘ ܒܝܬܐ ܒܝܬܐ ܓܡܘܥܐ ܙܘܙ̈ܐ. ܥܕܬܐ ܒܢܝܐ ܠܗܘܢ، ܚܕ ܥܘܡܪܐ ܪܒܐ ܫܦܝܪܐ ܒܢܝܐ ܠܗܘܢ. ܡܢ ܒܬܪ ܚܕܟܡܐ ܥܕܢܐ، ܡܪܝ ܚܢܢܝܫܘܥ ܐܬܐ ܠܗ ܠܬܗܪܢ، ܐܬܐ ܠܗ ܩܡ ܡܪܝ ܕܢܚܐ، ܣܝܡ ܠܗ ܐܝܟ ܐܦܣܩܘܦܐ ܕܐܝܪܢ. ܐܚܪܢܐ ܐܘܐ ܡܢܢ ܓܘܪܘܣ ܝܗܘܐ، ܦܨܠܬܐ ܩܕܡܝܬܐ ܓܘ ܚܝܘܬܐ ܐܘܡܬܢܝܬܐ ܟܣܐ ܒܫܩܠܐ ܗܘܐ، ܓܘ ܣܝܥܬܐ ܣܦܪܝܬܐ ܒܫܩܠܐ ܗܘܐ. ܐܝܐ، ܐܢܐ ܟܡܐ ܕܘܢ ܐܠܝܐ ܩܕ ܚܕ ܐܣܘܠܝܐ ܓܘ ܚܕ ܡܬܐ ܒܩܪܝܐ ܝܠܗ ܓܘ ܚܕ ܡܕܪܣܐ ܩܕ ܐܝܬ ܠܗ ܐܪܒܥܐ ܟܠܣ̈ܐ، ܐܝܢܐ ܡܪܝ ܕܢܚܐ ܐܬܐ ܠܗ ܬܡܐ ܚܕ ܒܚܕ ܫܘܪܐ ܠܗ ܡܢ ܟܠܣܐ ܕ10 ܠܐ ܗܘܐ. ܙܐ، ܐܝܬܐ، ܐܚܪܢܐ ܗܘܐ ܠܗ ܪܒܐ ܩܘܪܒܐ ܐܠܢ. ܟܠ ܡܢܕܝ ܟܐ ܗܡܙܡܚ ܗܘܐ ܠܗ ܒܘܕܠܐ، ܐܢ ܠܐܙܡ ܝܗܘܐ ܒܐܫܪܐ ܒܬ ܥܒܕܚ ܗܘܐ ܠܗ، ܐܢ ܠܐܙܡ ܝܗܘܐ ܒܛܫܘܐ ܒܬ ܥܒܕܚ ܗܘܐ ܠܗ. ܟܠ ܡܢܕܝ ܕܝܗܘܐ، ܐܗܐ ܗܘܐ ܠܗ ܐܦܣܩܘܦܐ ܗܠ ܕܗܝ ܥܕܢܐ ܩܕ ܐܢܐ ܦܝܫܠܝ ܦܪܝܫܐ ܓܘ ܫܢܬܐ ܕ1975 ܥܠ ܩܝܘܡܘܬܐ. ܚܫܠܢ ܡܘܕܠܐ ܠܣܚܒܘܪܐ ܠܐܘܪܡܝ. ܗܝ ܥܕܢܐ ܐܝܪܦܠܢ ܠܝܬ ܗܘܐ، ܐܝܬ ܗܘܐ، ܐܝܢܐ ܐܘܪܡܝ ܠܝܬ ܗܘܐ ܠܗ ܚܕ airport، ܙܕܥܚ ܗܘܐ ܐܙܠܚ ܗܘܐ ܓܘ ܐܝܪܦܠܢܐ. ܩܐ ܒܘܬ ܗܕܐ ܒܘܫ ܙܘܕܐ ܟܐ ܛܪܝ ܗܘܐ ܒܐܬܘܡܒܝܠܐ، ܐܝܬܐ ܐܚܪܢܐ ܡܢ ܬܗܪܢ ܩܕ ܦܠܛܠܢ، ܝܠ̈ܐ ܗܘܐ ܠܗܘܢ ܡܢܢ، ܗܘܐ ܠܗܘܢ ܚܕ ܫܒܥܐ ܬܡܢܝܐ ܐܬܘܡܒܝܠܐ ܒܬܪ ܒܪܘܕܠܐ، ܚܫܠܢ ܩܕܡܬܐ ܡܛܝܠܢ ܥܠ ܣܠܡܣ، ܡܢ ܒܬܪ ܣܠܡܣ ܒܬ ܐܙܠܚ ܗܘܐ ܠܓܒܝܠܐ، ܡܢ ܒܬܪ ܓܒܝܠܐ ܒܬ ܐܙܠܚ ܗܘܐ ܠܐܘܪܡܝ. ܗܠܒܬ ܣܠܡܣ ܡܢ ܐܘܪܚܐ ܠܒܕܪ ܝܗܘܐ، ܩܐ ܒܘܬ ܗܕܐ ܐܚܢܢ ܥܕܢܐ ܠܐ ܡܚܪܒܚ ܗܘܐ ܠܗ، ܦܠܛܚ ܗܘܐ ܩܕܡܬܐ ܬܡܐ. ܗܪ ܕܘܙ ܒܬ ܐܙܠܚ ܗܘܐ ܠܐܘܪܡܝ، ܡܢ ܒܬܪ ܗܕܐ ܒܬ ܐܬܚ ܗܘܐ ܣܚܒܘܪܐ ܘܣܠܡܣ، ܐܝܟ ܕܣܚܒܘܪܐ ܝܘܚ ܐܢܝ ܡܬܘ̈ܬܐ ܐܚܪ̈ܢܐ، ܐܦܢ ܣܠܡܣ ܓܢܗ ܐܝܬ ܗܘܐ ܠܗ ܫܒܥܐ ܬܡܢܝܐ ܡܬܘ̈ܬܐ ܐܬܘܪ̈ܝܐ ܕܝܗ. ܚܫܠܢ ܒܝܬ ܕܘܟܐ، ܡܢ ܣܠܡܣ ܐܬܢ ܐܝܡܢ ܒܪܚܫܚ ܥܠ ܐܘܪܡܝ، ܐܝܬܢ ܚܕ، ܐܚܢܢ ܟܐ ܩܪܚ ܗܘܐ ܠܗ ܓܕܘ، ܠܐ ܒܝܕܥܝܐ ܐܚܬܘܢ ܡܘ ܟܐ ܩܪܝܬܘܢ ܗܘܐ ܠܗ، ܚܕ ܐܘܪܚܐ ܝܠܗ ܦܪܬܘܠܐ ܦܪܬܘܠܐ ܒܣܝܩܐ ܝܠܗ ܥܠ ܛܘܪܐ. ܐܝܬܐ ܡܢ ܕܗܘ ܒܙ ܦܪܬܘܠܐ ܦܪܬܘܠܐ ܒܨܠܝܐ ܝܠܗ. ܗܝ. ܓܒܝܠܢ ܝܠܗ ܓܘ ܕܗܝ ܡܨܠܝܬܐ، ܝܥܢܝ ܐܝܡܢ ܕܫܬܐ ܐܚܪܢܐ ܗܘܝܐ ܝܠܗ ܕܘܙ، ܓܒܝܠܢ ܕܘܙ ܬܡܐ ܗܘܐ. ܐܚܢܢ ܐܬܘܐ، ܐܚܢܢ ܠܐ ܝܘܚ ܒܣܦܪܐ ܚܕ ܡܢܕܝ ܗܘܐ ܬܡܐ، ܐܝܢܐ ܚܕ ܒܚܕ ܗܣܢܐ ܕܚܕ ܓܘ ܫܟܠܝ ܕܐ، ܗܘ ܫܒܝܠܐ، ܓܕܐ ܩܕ ܐܬܘܡܒܝܠܐ ܒܛܪܝܐ ܓܘܗ، ܓܘ ܫܟܠܝ ܡܠܝܬܐ ܝܠܗ ܡܢ ܐܬܘܡܒܝܠܐ ܘܡܟܘܒܐ ܡܢ ܒܪܢܫܘܬܐ. ܟܣܝ ܬܙܝ ܬܡܐ ܡܘ ܝܬ؟ ܐܢܝ ܡܘ ܝܢܐ؟ ܐܡܝܪܗ ܘܠܐ ܐܢܐ ܙܐ ܠܐ ܒܝܕܥܝܐ. ܐܙܚ ܚܙܚ ܡܘ ܝܢܐ. ܚܫܠܢ ܩܕܡܝܐ، ܡܘܬܒܐ ܕܐܘܪܡܝ، ܥܡ ܚܕ ܚܒܪܢ ܩܕ ܝܗܘܐ ܡܢ ܥܝܪܩ، ܗܝ ܥܕܢܐ ܪܝܓܐ ܗܘܐ ܐܢܫ̈ܐ ܕܝܢ ܪܝܓܐ ܗܘܐ ܝܬܝܒܐ ܥܠ ܡܫܘܚܬܐ ܥܠ ܐܝܪܢ ܩܕ ܝܗܘܐ ܒܙܝܩܐ ܓܘ ܡܬܘ̈ܬܐ، ܓܘܪܐ ܕܝܗ، ܬܓܒܪܢܐ ܕܝܗ، ܝܗܘܐ ܚܕ ܐܢܫܐ ܒܫܡܐ ܡܠܟ ܟܝܟܘ. ܐܘܢ ܝܗܘܐ ܡܢ ܗܕܡ̈ܐ ܕܡܘܬܒܐ ܟܠܝܐ ܝܗܘܐ ܥܠ ܐܘܪܚܐ. ܐܝܬܐ ܐܘܪܚܐ ܡܢ ܬܡܐ ܒܫܪܛܐ ܝܠܗ ܠܓܒܐ ܕܝܡܐ، ܚܕܟܡܐ ܟܝܡܢ̈ܐ ܝܢܐ، ܚܪܬܐ ܡܢܕܪܫ ܐܘܪܚܐ ܕܘܙ ܗܘܝܐ ܝܠܗ ܐܝܟ level ܡܢ ܝܡܐ. ܥܠܡܐ ܟܠܗ ܨܠܝܐ ܗܘܐ ܓܘ ܕܗܝ ܕܘܟܐ. ܣܒܒ ܠܐ ܝܗܘܐ ܫܒܝܩܐ ܓܘ ܥܠܘܠܐ ܦܝܫܐ ܗܘܐ، ܣܒܒ ܐܘܪܚܐ ܒܬ ܩܛܥܐ ܗܘܐ، ܒܝܕܥܝܐ ܐܬܘܡܒܝܠ ܒܐܬܝܐ ܒܪܚܫܐ، ܚܕ ܡܢܕܝ ܚܪܒܐ ܩܐ ܕܝܗ. ܐܚܬܐ ܟܠܝܐ ܨܠܝܠܗ ܡܢ ܓܘ ܐܬܘܡܒܝܠ، ܐܚܪܢܐ ܐܢܝ ܬܪܝ ܐܦܣܩܘܦ̈ܐ ܗܘܘ، ܐܢܐ ܒܕܪܝܐ ܝܘܢ ܗܘܐ ܩܕܡܝܐ، ܚܕ ܫܠܒܐ ܡܢ ܕܐܢܝ ܝܗܘܐ ܒܐܬܝܐ ܗܘܐ ܟܣܠܝ. ܕܒܝܩ ܠܗܘܢ ܡܢܕܝ ܡܢ ܕܗܝ ܐܘܪܚܐ ܡܘܨܠܝ ܠܗܘܢ ܥܠ ܕܗܘ ܣܗܡܐ ܕܩܘܪܒܐ ܕܝܡܐ. ܬܡܐ ܒܪܢܫܘܬܐ ܬܦܝܚ ܠܗ ܒܪܝܫܝ، ܓܢܐ ܡܬܘܝܐ ܗܘܐ ܡܢ ܕܐܢܝ ܘܪ̈ܕܐ ܓܠܘܠ̈ܐ ܩܕ ܝܠܗ ܬܘܪܨܘܠ ܩܠܠܐ ܡܬܝ ܠܗܘܢ. ܡܬܘܝ ܗܘܘ ܚܕ، ܬܪܝ، ܬܠܬܐ، ܐܪܒܥܐ ܒܣܩܝ ܗܘܘ ܗܠ ܐܟܝ. ܐܕܝܐ ܚܫܠܢ ܬܡܐ ܐܢܝ ܘܪ̈ܕܐ ܩܕ ܝܗܘܐ ܡܬܘܝܐ ܒܓܕܠܐ ܕܝܝ، ܐܢܐ ܚܒܚ ܓܘ ܫܟܠܝ ܐܝܕܐ ܠܥܠ ܥܠ ܕܗܝ ܕܘܟܬܐ ܕܐܘܪܚܐ ܩܕ ܝܠܗ ܣܟܬܐ. ܡܬܐ ܨܠܝܬܐ ܗܘܐ ܠܗ ܓܒܐ ܕܝܡܐ، ܐܝܐ ܣܟܬܐ ܝܠܗ ܠܥܠ. ܐܝܟܐ ܕܐܬܪܡܒܝܠ ܟܠܝ ܗܘܐ. ܬܠܬܐ ܓܢܢ ܟܠܝ ܝܢܐ ܬܡܐ. ܓܝܘ، ܐܠܝܟ ܟܟܘ، ܡܪܝ ܫܡܗ ܒܘܬ ܬܚܪܢܐ، ܓܝܘ ܗܘܐ، ܓܝܘܪܓܝܣ ܝܗܘܐ، ܩܪܝ ܗܘܐ ܠܓܝܘ. ܐܗܐ ܝܗܘܐ ܐܚܘܢܗ، ܝܗܘܐ ܗܘܪܡܙ، ܗܘ ܣܪܐ ܩܕܡܝܐ ܕܐܬܘܪ̈ܝܐ ܩܕ ܦܝܫ ܚܕ ܡܢ ܦܠܫ̈ܐ ܪ̈ܫܝܐ ܕܐܬܘܪ̈ܝܐ ܘܟܘܪ̈ܕܝܐ ܝܗܘܐ ܓܘ شمال ܕܥܝܪܩ، ܢܦܣܐ ܕܩܘܫܘܢ ܕܥܝܪܩ ܩܛܝܥܐ ܗܘܐ ܓܢܗ ܗܘܐ، ܐܝܢܐ ܚܕ ܝܘܡܐ ܦܪܚ ܠܗܘܢ ܒܪܝܫܗ، ܚܘܪܕܝ ܠܗܘܢ ܩܬܗ، ܗܪ ܬܚܛܛ ܓܢܗ ܗܘܐ، ܠܐ ܝܗܘܐ ܗܘܝܐ ܥܪܩܐ ܘܙܬܐ ܡܙܝ ܗܘܐ ܬܡܐ ܡܘܕܝ، ܓܢܗ ܗܘܐ ܚܝܫܐ، ܐܬܐ ܠܗܘܢ ܡܚܝ ܠܗܘܢ ܩܬܗ ܩܛܠ ܠܗܘܢ، ܐܗܐ ܐܚܘܢܐ ܕܗܘ. ܒܟܠ ܐܚܘܠ، ܐܢܐ ܓܘ ܫܟܠܝ ܗܕܟܐ ܟܠܝܡܐ، ܟܠܝܡܐ، ܣܟܠܝ ܠܥܠ. ܐܢܝ ܬܪܝ ܩܕ ܝܗܘܐ ܟܠܝܐ ܐܦܣܩܘܦܐ ܬܡܐ، ܚܕ ܘܪܕܐ ܕܪܝ ܠܝ ܒܓܕܠܐ ܕܡܪܝ ܕܢܚܐ، ܚܕ ܕܢܐ ܒܓܕܠܐ ܕܡܪܝ ܕܢܚܐ، ܡܪܝ ܕܢܚܐ ܩܐ ܕܝܝ ܐܡܪܝ: ܣܝ ܨܠܝܒܐ ܒܣܘܡܚ ܒܝܘܟ، ܣܝ ܨܠܝܒܐ. ܗܘ ܝܘܡܐ ܐܝܬ ܗܘܐ ܠܢ ܚܕ، ܐܢܐ ܠܐ ܡܨܘܡܐ ܒܢܢ ܠܗ، ܐܝܢܐ ܡܢ ܕܗܘ ܝܘܪܟܐ ܕܓܪܓܐ ܕܐܬܘܡܒܝܠ ܩܕ ܝܗܘܐ ܟܠܝܐ، ܪܒܐ ܪܚܬ ܟܐ ܡܨܢ ܬܢܢ ܗܠ 150 ܐܬܘܡܒܝܠ ܐܬܝܐ ܗܘܐ ܡܢ ܐܘܪܡܝ ܠܓܒܝܠܐ. ܝܥܢܝ ܩܘܪܒܐ ܕ70 ܟܝܠܘܡܬܪ، ܒܘܫ ܙܘܕܐ، 80 ܟܝܠܘܡܬܪ ܐܘܪܚܐ ܐܬܝܐ ܗܘܐ ܩܕܡܝܬܐ ܬܡܐ. ܐܢܝ ܐܬܐ ܠܗܘܢ ܒܬܪܐ ܒܬܪܝ. ܒܠܝܠܐ ܙܐ ܝܠܗ، ܠܝܠܐ ܕܝܪܢܓ ܒܠܝܠܐ، ܣܥܬ 7، 8 ܝܗܘܐ ܚܕܟܡܐ ܗܡ. ܐܢܝ ܐܬܐ ܠܢ ܥܒܪ ܠܢ ܓܘ ܡܕܝܢܬܐ، ܟܠܗ ܐܢܝ ܐܬܘܡܒܝܠ̈ܐ ܫܘܪܐ ܠܗܘܢ ܗܢܟ ܥܒܕܐ ܒܕܝ ܙܝܓܐ، ܒܘܓܐ ܕܐܬܘܡܒܝܠ ܡܚܝܐ. ܐܚܪܢܐ ܐܘܪܡܝ ܡܘ، ܐܘܪܡܝ ܗܕܟܐ ܡܢܕܝ ܠܐ ܝܠܗ ܚܙܝܬܐ. ܥܠܡܐ ܐܢ ܕܝܗܘܐ ܓܘ ܥܠܢ ܒܫܒܐ ܚܙܝܐ ܐܗܐ ܡܐ ܝܠܗ، ܡܘ ܝܠܗ، ܐܗܐ ܡܘ ܝܠܗ، ܐܗܐ ܡܘ ܒܨܐ ܝܠܗ، ܡܐ ܝܠܗ ܒܝܕܥܝܐ. خلص ܚܫܠܢ، ܩܡܬܐ ܡܢܕܝ ܩܕܡܝܬܐ ܩܕ ܥܒܝܕ ܠܗ ܝܠ̈ܐ ܐܚܪܢܐ، ܠܐ ܝܗܘܐ ܐܢܐ ܒܐܝܕܐ ܕܝܝ، ܒܐܝܕܐ ܕܡܪܝܙܢ ܗܘܐ. ܚܫܠܢ ܩܡܬܐ، ܡܪܙܒܢܐ ܕܐܢܝ ܬܪܝ ܥܘܡܪ̈ܢܐ ܕܥܕܬܐ ܕܦܪܘܣܬܘܬܝܐ ܡܢ ܥܕܬܐ ܕܡܕܢܚܐ. ܐܝܐ ܓܘ ܕܗܝ ܥܕܢܐ ܡܘܬܪܨܐ ܗܘܐ ܦܝܠܝܦ ܚܕ ܥܘܡܪܐ ܪܒܐ ܫܦܝܪܐ ܕܦܢܐ ܕܡܪܬܝ ܡܪܝܡ ܥܬܝܩܬܐ، ܚܕ ܥܘܡܪܐ ܪܒܐ ܫܦܝܪܐ ܩܐ ܥܕܬܐ ܕܡܕܢܚܐ ܡܘܬܪܨܐ ܗܘܐ. ܐܚܢܢ ܬܡܐ ܒܬ ܫܡܥܬܢ ܦܘܬܚ ܗܘܐ ܬܡܐ. ܚܫܠܢ ܬܡܐ ܥܠܢ ܐܝܟܐ ܐܚܟܝ ܚܕ ܐܬܘܡܒܝܠ ܡܢ ܓܘܗ ܥܒܪ ܠܗ، ܚܕܪܢ ܐܪܙܒܢܐ ܗܠ ܒܕܢ ܩܠܐ ܩܠܐ ܩܠܐ، ܘܗܠ ܕܚܫܠܢ ܐܚܪܢܐ ܡܛܐ ܠܢ ܡܪܝ ܕܢܚܐ ܕܐܢܝ ܡܘܬܐ ܠܢ ܟܣ ܐܢܫ̈ܐ ܕܓܢܗ، ܐܢܐ ܕܪܝ ܚܫܠܝ ܟܣ ܕܗܘ ܚܒܪܢ ܓܡܫܝܕ ܗܘܐ ܟܝܠܝ، ܡܪܝ ܩܐ ܕܝܘܟܘܢ ܩܕ ܐܘܢ ܐܢܐ ܟܙܡ ܗܡܫܐ ܟܣܠܗ. ܡܢ ܒܬܪ ܗܕܐ ܒܬ ܗܘܐ ܩܐ ܚܕ ܕܪܝܬܐ ܕܫܡܐ، ܐܝܢܐ ܠܩܘܕܡܝ ܚܫܠܝ ܦܝܫܠܝ ܓܘ ܒܝܬܐ ܚܕ ܡܢ ܚܒܪ̈ܘܬܝ ܡܘܕܠܐ، ܩܕ ܠܐ ܡܘܕܥܝܐ ܐܝܬܠܢ ܚܙܡܝܬܐ ܝܢ ܠܝܬܠܢ، ܐܝܢܐ ܐܘܐ ܡܘܕܠ ܩܪܝ ܚܕ ܓܘ ܡܕܪܣܐ، ܗܘ ܙܐ ܪܒܝ ܗܘܐ، ܐܢܐ ܙܐ ܪܒܝ ܗܘܐ. ܫܡܗ ܝܗܘܐ ܪܒܝ ܟܘܠ ܣܢܓܪܝ. ܐܢܐ ܚܝܢ ܗܘܐ ܓܘ ܒܝܬܐ، ܝܥܢܝ ܐܙܠ ܚܫ ܗܘܐ ܠܝ ܬܡܐ، ܐܚܪܢܐ ܕܘܟܐ ܐܚܪܬܐ ܠܐ ܙܐ ܗܘܐ، ܐܙܠ ܗܘܐ ܟܣ ܕܐܢܝ. ܐܘܬܚ ܐܝܬ ܗܘܐ ܠܝ مخصوص ܝܥܢܝ. ܚܪܬܐ ܐܚܪܢܐ، ܡܢ ܩܝܕܡ ܬܚܬܢ ܫܘܪܐ ܠܢ ܣܚܒܪܝܬܐ، ܫܘܪܐ ܠܢ ܗܡܙܡܝܬܐ ܡܢ ܥܠܡܐ، ܚܕܡܬܘܬܐ ܒܪܫܐ ܓܘ ܕܗܝ ܥܕܢܐ ܐܚܪܢܐ ܡܪܝ ܕܢܚܐ، ܡܢ ܡܪܝ ܕܢܚܐ ܠܐ ܝܗܘܐ ܡܢܝ، ܐܢܝ ܐܝܬ ܗܘܐ ܠܗܘܢ ܚܘܪܙܐ ܕܓܢܝ. ܐܚܟܝ ܚܕ ܡܢܕܝ ܪܒܐ ܐܢܢܩܝܐ ܩܕ ܩܘܠ ܩܐ ܕܝܢ، ܝܗܘܐ ܐܗܐ ܩܕ ܡܪܝ ܕܢܚܐ ܐܬܝܬܘ ܡܢܝ، ܝܠܗ ܥܠܬܐ ܩܕ ܐܢܫ̈ܐ ܚܫܒ ܠܗܘܢ، ܝܥܢܝ ܩܘܪܒܝ ܠܗܘܢ ܩܕ ܐܢܐ ܡܢ ܕܐܘܢ ܚܕ ܚܕܟܡܐ ܩܘܪܒܐ ܝܘܚ ܥܠ ܕܐܘܢ. ܐܝ ܥܕܢܐ ܕܐܢܐ ܩܝܡܘܬܐ ܒܘܠܚܛܢ ܗܘܐ. ܚܝܫܐ ܩܐ ܡܪܕܢ ܚܕ ܚܒܪܐ ܟܝܒܢ ܠܗܘܢ ܩܬܘܗ، ܐܝܢܐ ܚܕ ܚܒܪܐ ܝܢܐ ܐܦܣܩܘܦܐ ܡܫܬܐܠܢܐ ܕܡܕܢܚܐ، ܐܡܝܪܐ ܗܘܐ ܩܬܘܗ ܩܕ ܐܢܐ ܝܘܢ ܫܡܝ ܦܘܠܛܢܐ ܘܒܘܠܚܛܢ ܝܘܢ ܩܐ ܩܝܡܘܬܐ. ܐܝܟ ܕܐܡܝܪܝ ܩܬܟܝ، ܐܢܐ ܟܐ ܦܪܡܢ ܗܘܐ ܠܗ ܐܝܐ ܩܕ ܠܐ ܝܠܗ ܠܙܡ ܐܢܝ ܒܫܡܐ ܣܢܕܝ ܠܝ، ܐܝܢܐ ܐܢ ܚܕ ܚܘܒܐ ܡܚܙܝ ܩܬܝ ܥܠܡܐ ܒܚܙܝܐ ܝܠܗ. ܩܐ ܒܘܬ ܗܕܐ ܩܡ ܡܪܕܢ ܚܙܟܘܢܝ ܠܝ، ܡܪܕܢ ܡܢ ܕܟܬܘܪ ܘܝܠܣܘܢ ܪܒܐ ܩܘܪܒܐ ܚܘܪ ܗܘܐ، ܐܝܟ ܡܫܬܐܠܢܘܬܐ ܕܝܗ، ܘܡܢܝ ܙܐ. ܩܐ ܒܘܬ ܗܕܐ ܠܐ ܡܨ ܗܘܐ ܚܕ ܡܢܢ ܫܒܩ ܗܘܐ ܠܗ ܡܪܙܐ ܐܘ ܐܚܪܢܐ ܩܒܠ ܗܘܐ ܠܗ، ܣܢܕ ܗܘܐ ܠܗ ܡܥܢܝܐ ܝܠܗ. ܩܐ ܒܘܬ ܗܕܐ ܐܡܪܝ ܐܬܢ ܠܐ ܥܒܕܬ ܗܝܟ ܡܢܕܝ ܩܐ ܕܝܝ. ܐܚܟܝ ܗܘ ܡܢܕܝ ܕܩܕ ܝܘܢ ܐܢܐ ܡܢܗ ܒܥܝܐ ܐܗܐ ܝܠܗ ܩܕ ܥܝܢܘܟ ܗܘܝ ܦܬܝܚܐ ܚܙܝ ܕܟܬܘܪ ܘܝܠܣܘܢ ܡܘ ܥܒܕ ܠܗ ܕܪܩܘܒܠ ܕܝܝ. ܡܢܚܣܬ ܠܗ ܚܫܒܝ. ܐܢܐ ܚܛܪܓܡ ܝܘܢ ܗܪ ܕܡܘܢܝܚ ܠܝ ܙܐ ܐܢܐ ܠܐ ܝܘܢ ܒܛܠܝܒܐ ܡܢܗ ܩܕ ܗܩܝ ܗܘܐ ܠܗ ܩܬܝ ܡܘ ܩܘܡܬܐ ܝܗܘܐ. ܐܝܢܐ ܚܛܪܓܡ ܝܘܢ ܩܕ ܐܝܬ ܗܘܐ ܠܗ ܐܢܫ̈ܐ ܩܘܪܒܐ ܠܓܢܗ ܩܬܝ ܐܡܝܪ ܗܘܐ ܩܕ ܐܢܐ ܠܐ ܡܨܢ ܗܘܡܪ ܐܫܟܪܐ ܣܢܕܢ ܫܡܗ ܝܗܒܢ، ܐܝܢܐ ܐܢܐ ܒܥܝܐ ܝܘܢ ܗܘܡܪ. ܣܒܒ ܥܕܬܐ ܕܡܕܢܚܐ ܟܠܝ ܬܠܬ ܛܦܘܬ ܐܬܐ ܠܗܘܢ ܟܣܠܝ. ܝܥܢܝ ܓܘ ܕܟܬܘܪ ܒܝܬ ܡܢܨܘܪ ܐܡܝܪܐ ܠܗ ܚܕܟܡܐ ܗܕܡ̈ܐ ܡܢ ܥܕܬܐ ܕܡܕܢܚܐ ܝܢܐ ܟܠܝ ܒܟܘܫܝܘܬܐ ܩܬܝ ܗܘܐ ܥܒܕܬܐ. ܓܘ ܠܐ ܒܬܪ ܒܝܠܝ ܩܝܘܡܐ ܐܚܪܢܐ ܡܢ ܒܬܪ ܗܕܐ ܠܐ ܡܕܥܝܐ ܐܢܐ ܗܘܟܝܐ ܝܘܢ ܐܗܐ ܩܕ ܐܝܬ ܦܩܕܢ ܒܡܠܟܐ ܩܕ ܝܗܘܐ ܡܪܕܢܚܐ ܗܘܝܐ ܐܦܣܩܘܦܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܐܬܐ ܠܗ ܠܬܗܪܢ، ܘܕܐܟܝ ܚܫܠܢ ܬܦܩ ܠܢ ܒܡܠܟܐ ܦܠܓܐ ܣܥܬ ܟܠܝ ܚܡܝ. ܩܬܝ ܗܘܟܝܐ ܝܘܬ ܡܝܩܪܐ ܗܘܡܪ، ܐܝܢܐ ܓܘ ܚܘܪܙܐ ܠܝܬ ܠܢ. ܗܘ ܝܘܡܐ ܩܕܡܝܐ ܕܬܦܩܬܢ ܩܬܝ ܗܘܟܝܐ ܝܘܬ. ܐܕܝܐ ܪܒܐ ܨܦܝܝ ܝܠܗ ܩܕ ܕܟܪܘܟ، ܐܢ ܠܐ ܝܠܗ ܙܚܡܬ ܗܩܬ ܠܗ ܩܕ ܦܝܫܐ ܓܘ ܚܘܪܙܢ. ܐܕܝܐ ܒܬ ܥܢܐ، ܐܕܝܐ ܒܬ ܥܢܐ. ܫܢܐ، ܐܢܐ ܡܢ ܡܪܕܢܚܐ ܩܘܒܡܢ ܐܠܢ ܪܒܐ ܡܢܕܝܢ̈ܐ ܫܦܝܪ̈ܐ، ܘܚܕܟܡܐ ܡܢܕܝܢ̈ܐ ܠܐ ܫܦܝܪ̈ܐ. ܡܢܕܝܢ̈ܐ ܩܕܡܝܬܐ ܠܐ ܫܦܝܪ̈ܐ ܐܢ ܬܢܚ ܐܗܐ ܝܠܗ، ܩܕ ܐܢܐ ܬܙܐ ܩܝܘܡܐ ܗܘܝܢ، ܬܪܝ ܝܘܡܢ̈ܐ ܗܠܐ مجلس ܠܐ ܝܘܢ ܚܝܫܐ، ܝܥܢܝ ܐܥܬܒܪܘܬܝ ܠܐ ܝܗܘܐ sign ܥܒܝܕܐ ܩܕ ܐܢܐ ܗܘܢ ܩܝܘܡܐ. ܘ governor ܩܐ ܕܝܗ، ܩܐ ܕܟܬܘܪ ܘܝܠܣܘܢ ܐܡܝܪܗ ܓܘܪܫ ܐܝܕܐ، ܓܪܫ ܐܝܕܐ. ܚܪܬܐ ܐܚܪܢܐ ܓܘ مجلس ܪܘܫܡܐܝܬ ܩܘܒܠ ܠܗܘܢ ܩܐ ܕܝܘܟ ܐܬܢ ܝܘܬ ܩܝܘܡܐ، ܗܝ ܥܕܢܐ ܝܘܬ ܐܬܢ. ܬܪܝ ܝܘܡܢ̈ܐ ܡܢ ܒܬܪ ܗܕܐ، ܬܠܝܦܘܢ ܥܒܝܕ ܠܗܘܢ ܩܬܝ. ܗܠܒܬ ܫܡܢ ܠܐ ܡܕܟܪܢ ܠܗܘܢ. ܬܠܝܦܘܢ ܥܒܝܕ ܠܗܘܢ ܩܬܝ ܩܕ ܚܕ ܒܒܐ ܝܡܐ ܒܟܝܐ ܘܨܦܠܘܦܐ، ܩܕ ܐܚܢܢ ܒܪܬܝܢܝ ܐܬܝܢܐ ܡܢ ܒܝܬܐ ܫܩܝܠܢܐ ܠܘܒܠܘܢܐ. ܠܐ ܝܘܚ ܒܝܕܥܝܐ ܐܝܟܐ ܝܠܗ. ܘܚܠܨ ܒܘܩܪܝ ܡܢܝ ܠܘܒܠܐ ܠܗ، ܡܢܝ ܝܗܘܐ، ܡܘ ܝܗܘܐ، ܒܡܘܕܝ ܝܗܘܐ، ܡܘܕܝ ܐܬܡܘܒܝܠ، ܡܘܕܝ ܓܘܠܐ ܠܒܝܫܐ ܝܗܘܐ، ܡܘܕܝ ܡܢܕܝܢ̈ܐ. ܐܢܐ ܦܘܪܡܝ ܠܝ ܩܕ ܐܝܐ ܝܠܗ ܡܢ ܗܕܡ̈ܐ ܕܣܘܟܝ. ܓܒܪܢ ܣܘܟܝ ܝܗܘܐ ܚܕ major general. ܫܩܝܠܝ ܬܠܝܦܘܢ ܥܒܝܕ ܠܝ ܩܬܘܗ، ܫܠܡܐ ܕܪܝ ܠܝ ܥܠܘܗ، ܓܢܝ ܡܘܕܝܐ ܠܝ ܩܬܘܗ. ܐܡܝܪܝ ܩܕ ܚܕ ܚܕ ܒܪܬܐ ܕܒܝܩܐ ܝܬܘܢ ܐܚܬܘܢ. ܐܡܝܪܝ ܟܐ ܒܩܪܢ. ܚܕܟܡܐ ܥܕܢܐ ܣܦܪܝܬܐ ܝܠܗ، ܐܡܝܪܗ ܗܝ ܟܣܠܢ ܝܠܗ. ܐܡܝܪܝ ܩܐ ܡܘܕܝ ܕܒܝܩܐ ܝܬܘܢ؟ ܐܡܪܐ ܐܝܐ ܣܘܠܝܬܐ ܕܡܕܪܣܐ ܝܠܗ، ܙܒܢܬܐ ܝܠܗ ܕܐܢܝ ܟܬܒ̈ܐ، ܒܦܠܚܬܐ ܝܠܗ ܟܬܒ̈ܐ ܒܩܪܝܐ ܕܟܘܡܘܢܝܣܬ̈ܐ، ܡܢ ܒܬܪ ܗܕܐ ܝܗܒܠܬܐ ܝܠܗ ܩܐ ܚܒܪ̈ܘܬܗ ܫܘܠܐ. ܚܘܠܨܐ، ܡܪܕܢܚܐ ܐܝܬ ܗܘܐ ܠܗ ܫܘܠܐ، ܐܝܬ ܗܘܐ ܠܗ ܒܝܕܥܝܐ ܗܘܐ ܒܘܬ ܕܐܗܐ ܩܨܬ. ܡܪܕܢܚܐ ܘܐܢܐ ܬܘܪܡܢܬܢ ܝܗܒܠܢ ܚܛܪܓܡܘܬܐ ܩܐ ܕܗܘ general ܬܓܒܪܢ ܣܘܟ، ܩܕ ܐܗܐ ܒܪܬܐ ܐܚܢܢ ܒܗܡܙܡܚ ܡܢ ܐܒܗ̈ܗ ܡܢ ܓܢܗ، ܩܕ ܐܚܪܢܐ ܠܐ ܥܒܕܬ ܚܕ ܫܘܠܢ̈ܐ، ܐܝܢܐ ܠܐ ܝܠܗ ܠܚܘܡܬܐ ܒܪܬܐ ܚܘܡܝܘܬܘܢ ܪܦܝܡܘܢ ܠܗ. ܪܘܦܐ ܠܗ. ܐܝܐ ܝܗܘܐ ܗܘ ܡܢܕܝ ܚܪܒܐ ܘܨܦܝܝ ܓܘ ܐܘ ܥܕܢܐ. ܐܝܢܐ ܡܢܕܝ ܨܦܝܝ ܐܗܐ ܗܘܐ ܠܗ ܩܕ ܡܪܕܝܢ ܚܕ خيال راحت ܗܘܐ ܠܗܘܢ. ܗܝ ܥܕܢܐ ܕܐܢܐ ܗܘܐ ܠܝ ܩܝܘܡܐ، ܐܚܪܢܐ ܙܕܘܥܬܐ ܡܢ، ܝܥܢܝ ܢܓܪܢܘܬܐ ܡܢ ܐܢܫ̈ܐ ܠܝܬ ܗܘܐ، ܠܐ ܙܕܘܥܬܐ، ܢܓܪܢܘܬܐ ܠܝܬ ܗܘܐ ܠܗ ܡܢ ܕܗܝ ܩܕ ܬܢܝ ܗܘܐ ܩܡܘ ܩܐ ܗܘܡܪ ܐܬܢ ܡܢܗ ܒܝܗܒܐ ܒܫܩܠܐ، ܣܒܒ ܗܘ ܩܝܘܡܐ ܝܠܗ، ܓܘ ܓܪܓ ܐܢܐ ܡܢܗ ܝܗܒܢ ܫܩܠܢ، ܐܝܟ ܕܝܠܗ ܒܫܩܠܐ ܡܢ دكتور ܪܘܣ. ܓܘ ܫܢܬܐ ܕܐܢ ܠܐ ܗܘܢ ܒܚܠܛܐ، ܐܢܝ ܚܕܟܡܐ ܓܗ̈ܐ، ܐܢܝ ܫܢ̈ܐ، تاريخ ܕܝܬܐ ܣܝܩܘܡܐ ܐܢܝ ܠܐ ܝܘܢ ܨܦܝܝ ܒܬ ܚܪܝ، ܒܚܫܒܢ ܚܕ ܥܕܢܐ ܝܗܘܐ ܓܘ February ܝܗܘܐ، ܓܘ March ܝܗܘܐ، 1976. ܥܠܢܐ ܕܐܝܬ ܚܕ ܡܢ ܟܠ ܕܘܟܢ̈ܐ ܓܡܝܥܐ ܗܘܐ ܓܘ London، ܥܒܝܕܐ ܗܘܐ ܓܡܝܥܬܐ ܬܡܐ. ܣܒܒ ܡܪܝ ܫܡܥܘܢ ܦܝܫ ܗܘܐ ܩܛܝܠܐ ܓܘ ܫܢܬܐ 1975. ܠܝܬ ܗܘܐ ܠܗܘܢ ܐܢܝ ܚܕ ܗܕܝܢܐ، ܠܝܬ ܗܘܐ ܠܗܘܢ ܚܕ ܪܫܐ. ܓܡܝܥܐ ܗܘܐ ܬܡܐ ܩܕ ܚܙܚ ܡܘ ܟܐ ܡܨܚ ܥܒܕܚ، ܩܐ ܡܢܝ ܦܪܫܚ ܡܬܚ ܫܘܦܐ ܕܡܪܝ ܫܡܥܘܢ. ܐܬܝ ܗܘܐ ܡܪܕܟܝ ܗܘܐ ܗܘ ܥܠܝܡܐ ܒܘܫ، ܡܪܐ ܕجرأة ܒܘܫ، ܗܘܢܢܐ ܒܘܫ، ܡܟܝܟܐ ܒܘܫ، ܐܝܬ ܗܘܐ ܠܗ ܕܝܠܝܬ̈ܐ ܪܒܐ. ܩܬܗ ܥܒܝܕ ܗܘܐ vote، ܗܘܐ ܠܗ ܡܪܕܟܝ ܪܒܝܥܝܐ، ܐܦܣ ܡܢܕܝ، ܦܛܪܝܪܟܐ ܕܐܝܬ ܒܕܚ. ܩܐ ܒܘܬ ܕܐܗܐ ܩܡ ܠܗ ܐܬܐ ܠܗ ܐܝܪܢ. ܐܝܡܢ ܩܡ ܠܗ ܐܬܐ ܠܗ ܐܝܪܢ، ܚܘܒ ܐܚܢܢ ܡܘܚܒܪܚ ܗܘܐ ܩܐ officer، ܩܐ ܡܢܕܝ، ܩܐ ܕܐܝܐ ܡܘ ܝܠܗ نظامية، ܩܐ ܡܘܕܝ ܬܢܚ police department، ܩܕ ܚܕܟܡܐ ܐܢܫ̈ܐ ܗܘܐ ܠܗ ܒܐܬܝܐ، ܐܚܬܘܢ ܓܪܓ ܐܝܩܪܐ ܥܒܕܝܬܘܢ ܩܬܗ، ܐܚܢܢ ܙܐ ܗܪ ܗܕܟ. ܚܝܫܐ ܗܘܐ، ܬܦܝܩܐ ܗܘܐ، ܒܠܟܐ ܬܢܐ ܙܘܕܐ ܡܢ 400، 500 ܓܢܬ̈ܐ ܓܘ airport. ܚܪܬܐ ܡܢ ܬܡܐ ܩܐ ܕܝܢ ܫܩܝܠ ܠܗܘܢ، ܐܢܐ ܙܐ ܡܢܝܗܝ ܗܘܐ. ܩܐ ܡܪܕܟܝ ܩܬܝ ܫܩܝܠ ܠܗܘܢ ܓܘ ܐܬܒܒܠ، ܐܬܐ ܠܢ ܓܘ ܚܕ ܕܘܟܐ ܩܪܝ ܠܗ ܓܘ airport VIP، ܐܢܝ very important persons. ܟܡܐ ܐܬܐ ܠܗܘܢ ܬܡܐ، ܟܐ ܗܘܝ ܠܗܘܢ ܩܗܘܐ، ܟܐ ܗܘܝ ܡܘܕܝ، ܩܕ ܗܠ ܒܓܐܓܐ ܕܝܗ ܡܢ ܐܝܪܦܠܢ ܫܩܠܝ ܠܗ، ܐܝܬ ܒescort ܟܠܒܠܝ ܠܗܘܢ ܐܝܟܐ ܕܐܢܝ ܒܥܝ. ܐܗܐ ܡܢܕܝ ܙܐ ܩܘܡ ܗܘܐ ܩܐ ܡܪܕܟܝ. ܠܐ ܪܒܐ ܡܢ ܒܬܪ ܗܕܐ، ܐܚܢܢ ܡܪܕܟܝ ܩܕ ܒܬܪ ܕܗܘܐ ܗܘܐ ܦܛܪܝܪܟܐ، ܐܢܐ ܟܬܒ ܠܝ ܚܕ ܟܬܒܐ ܩܐ ܡܠܟܐ، ܩܕ ܡܠܟܐ ܕܘܝܕ ܒܣܝܡܐ، ܐܢܐ ܪܒܐ ܒܚܕܝܐ ܝܘܢ ܡܘܕܥܢܘܟ ܩܕ ܚܕ ܡܢ ܐܦܣܩܘܦ̈ܐ ܕܥܕܬܐ ܕܡܕܢܚܐ ܓܘ ܐܝܪܢ ܦܝܫ ܠܗ ܦܪܝܫܐ ܐܝܟ ܦܛܪܝܪܟܐ. ܠܐ ܡܘܕܥܝܐ ܡܘ ܒܬ ܗܘܝܐ ܪܙܝܐ ܕܝܘܟ، ܐܝܢܐ ܟܠ ܡܢܕܝ ܕܝܠܗ ܡܚܒܪܝ. ܥܒܝܕ ܠܗܘܢ ܡܢ office ܕܡܠܟܐ ܩܬܝ ܬܠܝܦܘܢ، ܩܕ ܚܕ ܦܠܢ ܝܘܡܐ، ܦܠܢ ܣܥܬ ܐܬܝܬܘܢ، ܐܝܬܠܘܟܘܢ ܬܦܩܬܐ. ܐܢܐ ܠܒܠܝ ܒܐܬܝܐ ܝܠܗ ܗܘ ܝܘܡܐ ܕܩܕ ܝܗܘܐ ܚܝܫܐ ܬܡܐ، ܡܪܕܟܝ ܐܢܐ ܝܬܝܒܐ ܓܘ ܐܬܡܒܝܠ ܕܚܕ ܡܢ ܝܠ̈ܐ ܕܝܢ، ܗܕܡܐ ܕܥܕܬܐ ܕܡܕܢܚܐ ܗܘܐ، ܐܘܢ ܐܝܬ ܗܘܐ ܠܗ ܐܬܡܒܝܠ ܫܦܝܪܬܐ، ܠܒܠܚ ܠܗ ܗܠ ܩܡ ܒܝܬܐ ܕܡܠܟܐ. ܗܠܒܬ ܒܝܬ ܡܠܟܐ ܚܕ ܟܝܠܘܡܬܪ ܝܗܘܐ ܡܢ ܬܗܪܢ. ܐܝܢܐ ܗܝ ܥܕܢܐ ܕܟܠܚ ܗܘܐ ܩܡ ܕܪܘܙܐ ܩܕ ܥܒܪܚ ܗܘܐ ܬܡܐ، ܒܚܙܝܐ ܝܘܢ ܩܕ ܬܠܓܐ ܢܝܚܐ ܢܝܚܐ ܗܘܐ ܠܗ ܒܨܠܝܐ. ܐܬܐ ܠܗ ܚܕ officer ܩܕܡܝܬܐ، ܐܝܕܗ ܡܘܪܡܐ ܠܗ ܩܕ ܝܩܝܪ̈ܐ، ܡܘ ܝܠܗ ܐܚܬܘܢ ܐܝܟܐ ܒܥܝܬܘܢ ܐܙܠܬܘܢ؟ ܐܡܝܪܗ ܒܥܝܚ ܚܙܚ، ܐܝܬܠܢ ܬܦܩܬܐ ܒܡܪܕܟܝ. ܡܢܝ ܝܬܘܢ؟ ܐܡܝܪܗ ܩܕ ܐܢܐ ܗܘܡܪ ܐܫܘܪܝܢܝ ܝܘܢ، ܩܝܘܡܐ ܕܐܬܘܪ̈ܝܐ ܓܘ مجلس، ܘܐܗܐ ܙܐ ܝܠܗ ܡܪܝ ܫܡܥܘܢ ܬܓܒܪܢܐ ܕܥܕܬܐ ܕܡܕܢܚܐ ܓܘ ܟܠܗ ܕܘܢܝܐ. ܘܐܕܝܘܡ ܐܝܬܠܢ ܗܡܙܡܬܐ ܡܢܗ. ܐܡܝܪܗ ܪܒܐ ܨܦܝܝ، ܟܐ ܐܬܝܐ ܚܕ ܐܢܫܐ ܩܪܐ ܠܗ ܚܕ ܡܢ ܕܐܢܝ officer ܐܚܪ̈ܢܐ ܚܘܬ ܐܝܕܗ، ܩܕ ܠܒܠ ܠܗ ܐܗܐ ܐܠ office ܕܗܘ ܬܓܒܪܢܐ ܕ chancellor ܬܢܚ ܠܗ. ܗܕܟܐ ܕܡܢܕܝ ܩܕ ܐܝܩܪܐ ܟܐ ܗܘܐ ܟܠ ܡܢܕܝ ܟܝܘܫܝ، ܟܝܕ ܫܘܠܐ ܘܗܕܟܐ. ܐܬܐ ܠܗ ܩܡ ܐܡܝܪܗ ܩܕ، ܗܠܒܬ ܐܗܐ، ܐܢܐ ܗܩܘܝܐ ܝܘܢ ܒܬܪ ܗܕܟܐ ܩܡܬܐ ܚܕ ܥܕܢܐ cancel ܗܘܝܬܐ ܗܘܐ، ܐܝܢܐ ܐܗܐ ܓܗܐ ܬܪܝ ܝܠܗ. ܐܬܐ ܠܗ ܩܐ ܕܝܢ ܠܘܒܠ ܠܗ ܓܘܝ. ܚܫ ܠܢ ܓܘܝ، ܓܘ ܚܕ ܐܘܬܓ ܡܘܪܚ ܠܗܘܢ، ܐܘܬܚ ܠܐ ܝܗܘܐ ܪܒܐ ܓܘܪܬܐ، ܐܝܢܐ ܡܒܝܘܢܐ ܗܘܐ ܩܕ ܐܝܬ ܗܘܐ ܬܪܝ ܬܪ̈ܥܢܐ ܚܕ ܩܐ ܦܠܛܐ، ܚܕ ܦܬܚ ܠܗ ܓܘ ܚܕ ܕܘܟܐ ܐܚܪܬܐ ܩܕ ܐܚܢܢ ܠܐ ܒܝܕܥܝܐ ܬܡܐ ܡܘܕܝ. ܐܚܟܝ ܐܚܪܢܐ ܗܘ ܡܢܕܝ ܕܩܕ ܝܗܘܐ ܩܡ ܕܝܢ ܡܘܬܒ ܬܡܐ ܡܝܙܐ ܟܘܪܣܝܐ، ܡܢܕܝ ܕܩܕ ܝܗܘܐ ܥܠܗ، ܟܠܗ ܐܢܝ ܕܗܒ. ܟܠܗ ܝܗܘܐ ܚܕ ܡܢܕܝ ܡܙܪܓܢܐ ܪܒܐ ܫܦܝܪܐ، ܗܘܐ ܠܗܘܢ ܩܗܘܐ ܩܐ ܕܝܢ ܡܘܫܬܐ ܠܗܘܢ. ܚܕ ܣܦܪܢ ܟܡܐ ܥܕܢܐ ܬܡܐ، ܓܘܫܩ ܠܗ ܗܘ chancellor ܡܢ ܕܗܘ ܝܘܡܐ ܐܬܐ ܠܗ ܥܒܪܗ ܓܘܝܗܝ، ܬܪܥܐ ܦܬܚ ܠܗ، ܟܠܐ ܠܗ ܠܚܕ ܡܪܙܐ ܩܐ ܕܝܢ ܐܡܝܪܗ ܦܩܕ. ܐܚܢܢ ܩܡ ܠܢ ܥܒܪܐ ܓܘܝܗܝ، ܓܘܫܩ ܠܝ ܗܝ hall ܕܩܕ ܝܘܚ ܗܘܐ ܓܘܗ، ܝܗܘܐ ܚܕ hall ܪܒܐ ܓܘܪܬܐ. ܝܥܢܝ ܒܠܟܐ ܡܨܢ ܬܢܢ ܐܢ ܟܘܪܣܝܐ ܗܘܝ ܗܘܐ ܡܘܬܒܐ ܓܘܗ، ܒܠܟܐ ܚܕ 300 ܓܢܬ̈ܐ ܐܢܫ̈ܐ ܒܕܘܟܐ ܗܘܐ. ܐܚܢܢ ܠܕܐܗܐ ܓܒܐ ܕܬܪܥܐ ܝܘܚ، ܚܕ ܬܪܥܐ ܐܚܪܢܐ ܐܝܬ ܗܘܐ ܠܕܗܝ ܦܪܩܬܐ ܕܝܗ، ܚܙܐ ܠܢ ܡܠܟܐ ܟܠܝܐ ܝܠܗ ܡܢ ܚܕ ܐܢܫܐ ܣܒܐ ܩܕ ܐܢܐ ܗܪ ܠܐ ܡܚܙܝ ܗܘܐ، ܠܐ ܝܕܥ ܗܘܐ ܡܢܝ ܝܗܘܐ، ܗܡܙܘܡܐ ܝܗܘܐ، ܦܘܫܦܫܢܘܬܐ ܥܒܕ ܠܗ، ܗܘ ܩܡ ܠܗ ܚܫ ܠܗ، ܡܠܟܐ ܐܬܐ ܠܗ ܟܣܠܗ. ܐܬܐ ܠܗ، ܐܢܐ ܚܫ ܠܝ ܩܡܝܗܝ، ܐܝܕܐ ܝܗܒ ܠܝ، ܡܘܕܥ ܠܝ ܓܢܝ ܩܬܗ، ܚܪܬܐ ܐܡܝܪܝ ܩܕ ܐܗܐ ܝܠܗ ܦܛܪܝܪܟܐ ܚܕܬܐ ܕܝܢ. ܐܡܝܪܗ ܬܦܝܩܐ ܝܘܢ ܒܝܗ ܠܐܟܐ ܡܢ ܩܝܘܡܐ ܕܝܘܟܘܢ ܡܢ ܩܕܡ مجلس ܚܕ ܓܗܐ ܬܦܝܩܐ ܝܘܚ ܒܥܒܕܐ ܠܐܟܐ. ܗܘ ܐܢܐ ܪܒܐ ܚܕܐ ܠܝ، ܐܬܐ ܠܢ ܬܝܒ ܠܢ ܐܠ ܕܦܢܐ ܕܬܪܥܐ، ܐܝܬ ܗܘܐ ܚܕ ܕܘܟܐ ܡܘܬܒܐ ܟܢܦܐ، ܟܘܪܣܝܐ، ܚܕ ܡܝܙ ܪܒܐ ܓܘܪܐ ܦܪܠܓܐ. ܚܫ ܠܢ ܬܡܐ، ܡܠܟܐ ܗܘ ܟܢܦܐ ܩܕ ܬܠܬܐ ܓܢܬ̈ܐ ܥܠܗ ܒܝܬܒܐ ܝܢܐ، ܩܕ ܡܪܝ ܕܢܚܐ ܡܘܚܙܐ ܠܗ ܠܚܕ ܩܘܢܓܝܬܐ ܩܕ ܬܘ ܬܡܐ، ܩܐ ܕܝܝ ܙܐ ܠܚܕ ܟܘܪܣܝܐ ܒܪܩܘܒܠ ܕܝܗ، ܩܐ ܕܝܝ ܙܐ ܐܡܝܪܗ ܬܘ ܬܡܐ. ܐܢܐ ܙܐ ܬܝܒ ܠܝ ܬܡܐ، ܕܐܟܝ ܟܡܦܝ، ܫܘܪܐ ܠܗ ܗܡܙܡܬܐ ܒܩܘܪܐ، ܡܘ ܗܘܐ ܠܗ، ܩܡܘ ܡܪܝ ܫܡܥܘܢ ܩܛܝܠܐ ܗܘܐ، ܡܘ ܓܘܪܝ ܠܗ ܩܛܝܠܬܐ ܕܝܘܟܘܢ، ܡܘ ܓܘܪ ܦܪܫܝܬܘܢ، ܕܐܟܝ ܦܪܫܝܬܘܢ. ܐܢܝ ܡܢܕܝܢ̈ܐ ܚܕܟܡܐ ܒܘܩܪܐ ܠܗ، ܗܠ ܐܬܐ ܠܗ ܚܕ ܡܢܗ ܥܒܪܗ ܓܘܝܗܝ. ܡܠܟܐ، ܐܚܢܢ ܠܐ ܝܘܚ ܒܝܕܥܝܐ، ܐܝܢܐ ܡܠܟܐ ܒܝܕܥܝܐ ܝܠܗ، ܐܘܐ ܝܠܗ ܚܕ ܡܢ ܐܢܫ̈ܐ ܕܩܕ ܝܠܗ serve ܥܒܕܐ ܗܘ ܝܠܗ. ܡܪܝ ܕܢܚܐ ܛܠܒ ܠܗ ܟܐܝ، ܐܘܦ ܐܢܐ ܛܠܒ ܠܝ ܟܐܝ، ܡܠܟܐ ܓܢܗ ܠܐ ܒܝܕܥܝܐ ܒܚܫܒܢ ܐܘܦ ܐܢܐ ܟܐܝ ܒܫܬܝܐ. ܟܐܝܢ ܐܬܐ ܠܗ، ܓܢܐ ܐܝܬܢ ܚܕܟܡܐ protocol ܓܘ ܟܣ ܡܠܟ̈ܐ، ܐܬܢ ܐܢ ܠܐ ܢܛܪܬ ܠܗܘܢ، ܒܚܫܒܝ ܩܕ ܝܢ ܡܪܕܘܬܐ ܠܝܬ، ܝܢ ܒܚܫܒܝ ܩܕ ܗܝܟ ܡܢܕܝ ܠܐ ܝܘܬ ܒܝܕܥܝܐ. ܐܢܐ ܡܢ ܚܕ ܐܢܫܐ ܠܝܬ ܗܘܐ ܠܝ ܩܕ ܒܩܪܢ ܗܘܐ ܡܘ ܓܪܓ ܥܒܕܢ، ܡܘ ܓܪܓ ܬܢܢ. ܐܚܪܢܐ ܗܘ ܝܘܡܐ، ܝܘܡܐ ܕܝܝ ܗܘܐ، ܣܒܒ ܚܕ ܓܘ ܓܢܝ ܬܘܚܡܢܝ ܐܡܝܪܝ ܩܕ ܚܕ ܐܗܐ ܝܘܡܐ ܐܢܐ ܒܬܦܩܐ ܝܘܢ ܒܡܠܟܐ، ܡܥܠܘܡ ܠܐ ܝܠܗ ܓܘ ܕܐܢ ܕܐܬܐ ܒܬ ܬܦܩܚ ܒܝܗ ܝܢ ܠܐ ܬܦܩܚ، ܐܠܐ ܚܕ ܐܕܝܘܡ ܒܬ ܬܦܩܚ ܒܡܠܟܐ. ܟܠ ܡܢܕܝ ܕܠܙܡ ܝܠܗ ܩܕ ܗܘܐ ܠܗ ܝܘܬܪܢܐ ܩܐ ܡܠܬܢ، ܐܢܐ ܒܬ ܬܢܢ ܐܦܢ ܕܗܘܝܐ ܕܪܩܘܒܠ protocol. ܐܚܟܝ ܡܘܕܝ ܒܣ ܐܢܐ ܩܕ ܛܘܦܣܐ ܬܢܢ protocol ܡܘ ܝܗܘܐ ܩܕ ܐܢܐ ܡܘ ܓܪܓ ܥܒܕܢ ܗܘܐ، ܠܐ ܝܘܢ ܗܘܐ ܒܝܕܥܝܐ ܡܘ ܓܪܓ ܥܒܕܢ ܗܘܐ. ܐܘܐ ܟܐܝ ܡܘܬܒܐ ܟܣܠܝ، ܓܪܓ ܫܬܢ ܗܘܐ ܠܗ ܝܢ ܓܪܓ ܠܐ ܫܬܢ ܗܘܐ ܠܗ. ܣܦܪܬ ܡܠܟܐ ܫܬ ܡܢ ܒܬܪ ܗܕܐ ܐܢܬ ܝܢ ܡܘ ܥܒܕܬ؟ ܒܝܕܥܝܐ ܩܕ ܛܘܦܣܐ ܗܕܟܐ ܬܢܢ. ܚܪܬܐ ܐܬܐ ܠܗܘܢ ܗܡܙܡܝܬ̈ܐ ܗܡܙܡ ܠܗܘܢ، ܡܪܝ ܕܢܚܐ ܠܫܢܐ ܕܦܪܣܬ ܟܐ ܝܕܥ ܗܘܐ، ܐܝܢܐ ܚܕ ܠܫܢܐ ܕܦܪܣܬ ܫܡܝܛܐ. ܠܐ ܐܝܟ ܕܝܝ، ܐܢܐ ܓܘ ܠܫܢܐ ܕܦܪܣܬ ܪܒܐ ܩܕܡܝܐ ܝܘܢ، ܪܒܐ ܚܝܠܢܐ ܝܘܢ. ܐܝܬܐ ܐܬܐ ܠܗ ܡܘܬܒ ܠܗ ܚܕܟܡܐ ܒܘܩܪ̈ܐ، ܘܓܘܪܒ ܠܗ ܩܕ ܓܘܒܚ ܗܘܐ ܠܗ، ܚܕܟܡܐ ܡܢܝܗܝ ܒܣ ܐܝܬ ܗܘܐ. ܐܢܐ ܥܘܓܒ ܠܝ ܗܘ ܝܘܡܐ ܩܕ ܡܠܟܐ ܟܡܐ ܝܕܥܬܐ ܐܝܬ ܠܗ ܒܣ ܕܥܕܬܐ ܕܡܕܢܚܐ ܘܥܕܬܐ ܕܛܟܣܢܝܐ. مثلا، ܝܥܢܝ ܐܢ ܐܘܐ ܒܘܩܪܐ ܡܢܝ ܝܗܒܬ ܗܘܐ ܠܗ، ܐܢܐ ܓܘܘܒ ܠܐ ܝܗܒ، ܠܐ ܡܨܝ ܗܘܐ ܝܗܒ ܗܘܐ ܩܬܗ. ܣܒܒ ܗܘ ܚܒܪܐ ܕܡܘܦܠܚ ܠܗ ܐܘܢ، ܗܘ ܚܒܪܐ ܐܢܐ ܠܐ ܡܫܡܥܝ. ܐܡܝܪܗ ܩܕ ܡܪܝ ܕܢܚܐ ܐܡܝܪܗ diocese ܕܝܘܟܘܢ ܐܝܟܐ ܝܠܗ؟ Diocese ܒܝܕܥܝܬ ܝܥܢܝ ܡܪܥܝܬܐ. ܡܪܥܝܬܐ ܕܝܘܟܘܢ ܐܝܟܐ ܝܠܗ؟ مثلا، ܡܪܝ ܢܪܣܝ ܒܬܢܝ ܗܘܐ ܕܝܝ ܝܠܗ ܓܘ ܠܒܢܢ، ܣܘܪܝܐ، ܐܘ Jordan، ܝܥܢܝ ܚܕ ܐܢܫܐ ܐܚܪܢܐ ܒܬܢܝ ܗܘܐ ܓܘ ܥܝܪܩ، ܒܬܢܝ ܗܘܐ ܐܢܝ diocese ܐܢܝ ܟܠܗ ܐܬܪܐ ܕܥܝܪܩ ܚܘܬܝܬܐ ܝܠܗ. ܐܢܐ ܫܒܝܩܐ ܠܝ ܐܗܐ ܚܒܪܐ، ܫܒܝܩ ܠܝ ܩܐ ܡܪܕܟܝ. ܐܚܪܢܐ ܡܢ ܡܪܕܟܝ ܒܩܘܪܐ ܗܘܐ، ܐܢܐ ܓܘܘܒ ܠܝܢ ܝܗܒܐ. ܡܪܕܟܝ ܬܘܢܝ ܠܝ، ܐܡܝܪܗ ܩܕ ܐܚܢܢ diocese ܠܝܬ ܠܢ، ܦܛܪܝܪܟܐ ܠܐ ܗܘܝ diocese. ܟܐ ܗܘܝ ܥܠ ܟܠ diocese، ܬܓܒܪܢܐ ܟܠ. ܐܝܢܐ ܟܠ ܚܕ ܕܘܟܐ ܐܝܬ ܠܗ ܚܕ ܐܦܣܩܘܦܐ ܩܐ ܓܢܗ، ܩܐ diocese ܟܐ ܕܪܚ، ܩܐ ܓܘ ܐܝܪܢ ܠܝܬ ܠܢ، ܩܐ ܒܘܬ ܗܕܟ ܐܬܝ ܐܢܐ ܫܘܠܢ، ܬܪܝ ܫܘܠܢ̈ܐ ܥܒܕܢ. ܗܡ ܐܦܣܩܘܦܐ، ܗܡ ܦܛܪܝܪܟܐ. ܡܪܕܟܝ ܗܫܝܪ ܝܗܘܐ، ܓܘܘܒ ܠܗ ܐܡܝܪܗ ܩܕ ܦܛܪܝܪܟܐ ܠܐ ܓܪܓ ܗܘܐ ܠܗ diocese. Diocese ܝܥܢܝ ܝܠܗ ܡܪܥܝܬܐ ܩܕ ܚܘܬ ܐܝܕܗ ܝܠܗ. مثلا ܚܫܘܒ ܚܕ ܐܦܣܩܘܦܐ ܝܠܗ ܕܡܘܣܟܘ، ܚܕ ܐܦܣܩܘܦܐ ܝܠܗ ܕܬܦܠܝܣ، ܐܘ ܐܚܪܢܐ ܕܐܪܡܢܝܐ. ܝܥܢܝ ܟܠ ܚܕ ܗܝ ܕܘܟܐ ܕܐܪܙܒܢܐ ܕܝܗ، ܐܢܝ ܝܢܐ diocese ܩܕ. ܬܘܢܝ ܠܗ ܐܡܝܪܗ ܩܕ ܠܐ، ܓܪܓ ܠܐ ܗܘܝ ܠܢ، ܐܝܢܐ ܣܒܒ ܐܚܘܠܬܐ ܕܥܕܬܢ ܠܐ ܝܠܗ ܪܒܐ ܨܦܝܝ، ܟܬܘܢ ܝܠܗ ܡܩܪܝܬܐ ܕܐܦܣܩܘܦܐ ܗܙܪ ܗܘܝ ܩܐ ܦܘܠܚܢܐ. ܩܐ ܒܘܬ ܗܕܟ ܐܡܝܪܗ، usually ܐܚܢܢ ܟܐ ܥܒܕܚ ܠܗ ܐܗܐ ܩܕ ܦܛܪܝܪܟܐ ܐܦܢ ܠܝܬ ܠܗ diocese، ܐܝܢܐ ܐܢ diocese ܩܕ ܠܒܕܪ ܝܢܐ ܡܢ ܡܪܥܝܬܐ، ܩܕ ܠܒܕܪ ܝܢܐ ܡܢ ܐܦܣܩܘܦܐ ܡܛܪܢ ܕܐܝܬ ܠܗ، ܐܢܝ ܫܩܝܠܐ ܝܠܗ ܚܘܬ ܚܕ ܡܢܕܝ. ܐܘ ܒܘܩܪܐ ܥܒܝܕ ܠܗ، ܚܪܬܐ ܕܥܪܗ ܠܡܬܘ̈ܬܐ. ܒܠܘ ܦܬܠܗ ܥܠܝ. ܐܡܝܪܗ، ܟܡܐ ܡܬܘ̈ܬܐ ܐܝܬ ܠܘܟܘܢ ܐܕܝܐ ܦܝܫܐ ܐܬܘܪ̈ܝܐ ܓܘܗ؟ ܐܝ ܐܚܪܢܐ ܫܘܠܐ ܕܝܝ ܗܘܐ، ܐܘܐ ܪܒܐ ܗܣܢܝ ܗܘܐ ܩܬܝ ܓܘܘܒ. ܐܡܝܪܝ، 26 ܡܬܘ̈ܬܐ. ܐܡܝܪܗ، ܟܠܗ ܐܬܘܪ̈ܝܐ ܝܢܐ؟ ܐܡܝܪܝ، ܠܐ. ܐܝܬ ܚܕܟܡܐ ܡܢܝܗܝ ܐܚܟܝ ܐܬܘܪ̈ܝܐ ܝܢܐ، ܠܝܬܢ ܚܕ ܢܘܟܪܝܐ ܓܘܗ، ܐܝܢܐ ܐܝܬ ܚܕܟܡܐ ܡܢܝܗܝ ܦܠܓܐ ܡܫܠܡܢ̈ܐ ܝܢܐ، ܦܠܓܐ ܐܬܘܪ̈ܝܐ ܝܢܐ. ܐܝܬܢ ܚܕܟܡܐ ܡܢܝܗܝ ܙܐ ܡܢܝܢܐ ܕܐܬܘܪ̈ܝܐ ܪܒܐ ܒܘܫ ܒܨܘܪܐ ܝܠܗ. ܝܥܢܝ ܐܝܟ ܕܐܢ ܩܕܡܝܐ ܝܠܗ، ܪܒܐ ܒܘܫ ܒܨܘܪܐ ܝܠܗ ܓܘܗ. ܚܠܨ، ܒܘܩܪ، ܐܡܝܪܗ ܡܘ ܟܐ ܥܒܕܝ ܒܘܫ ܙܘܕܐ، ܡܘ ܟܐ ܙܪܥܝ؟ ܐܡܝܪܝ ܓܘ ܐܘܪܡܝ ܣܗܡܐ ܙܘܕܐ ܕܝܗ ܡܪ̈ܘܬܐ ܕܟܪܡܢ̈ܐ ܝܢܐ، ܟܪܡܐ ܕܥܢܒ̈ܐ. ܗܡ ܟܐ ܢܛܪܝ ܠܗ ܥܢܒ̈ܐ ܟܐ ܐܟܠܝ ܠܗܘܢ. ܗܘ ܕܦܝܫܢܐ ܝܠܗ ܟܐ ܥܒܕܝ ܠܗ ܟܫܡܝܫ̈ܐ. ܗܘ ܐܚܪܢܐ ܟܐ ܥܒܕܝ ܠܗ ܬܠܘܝܐ، ܠܡܠܝ ܠܗ ܓܘ ܡܢܕܝ ܩܐ ܣܬܘܐ. ܟܐ ܬܠܝ ܠܗ ܡܢ ܩܪ̈ܝܬܐ ܓܘ ܚܕ ܕܘܟܐ ܩܪܬܐ. ܐܝܬܐ ܡܢܕܝ ܒܘܩܪܐ ܐܡܝܪܗ ܩܕ ܚܘܒ ܙܪܘܥܬܐ ܫܒܘܩ ܡܢ ܟܪܡܐ ܡܘ ܐܝܬ ܠܗ؟ ܐܡܝܪܝ ܫܒܘܩ ܡܢ ܟܪܡܐ ܐܝܬܢ ܚܛ̈ܐ ܟܐ ܙܪܥܝ، ܐܝܬܢ ܒܘܫ ܙܘܕܐ ܚܪ̈ܛܡܢܐ، ܡܫ̈ܐ، ܗܕܟܐ ܡܢܕܝܢ̈ܐ ܟܐ ܙܪܥܝ. ܐܡܝܪܗ ܐܝܐ ܪܒܐ ܨܦܝܝ، ܗܝ ܥܕܢܐ ܪܒܐ ܛܝܡܐ ܗܘܐ ܡܫܐ. ܒܠܝ ܒܐܬܝܐ ܝܠܗ ܚܕ ܟܝܠܘ ܕܡܫܐ ܝܗܘܐ 15 ܬܘܡܢ̈ܐ. ܝܥܢܝ ܚܕ ܟܝܠܘ، ܐܢ ܐܬ ܚܫܒܢܬ ܠܗ، ܒܕ ܗܘܐ ܗܘܐ ܡܢܕܝ، 7 ܕܘܠܪ̈ܐ، 10 ܕܘܠܪ̈ܐ ܦܠܓܐ. ܪܒܐ ܛܝܡܐ. ܪܒܐ ܛܝܡܐ. ܐܡܝܪܗ، ܐܝܐ ܪܒܐ ܨܦܝܝ ܝܠܗ ܐܢܫ̈ܐ ܕܝܘܟܘܢ ܐܝܬ ܠܗܘܢ ܗܕܟܐ. ܐܡܝܪܗ ܗܝܟ، ܐܝܬ ܠܗܘܢ ܪܒܐ ܡܬܘ̈ܬܐ ܐܝܬ ܠܗ. ܚܪܬܐ ܕܪܡܐ ܕܪܡܐ ܡܪܕܟܝ ܒܘܩܪܗ ܚܕܟܡܐ ܗܡܙܡܢ̈ܐ. ܓܘ ܕܐܢܝ ܗܡܙܡܢ̈ܐ ܚܕ ܡܢܕܝ ܒܘܩܪܗ، ܩܕ ܐܢܐ ܐܝܟ ܕܐܡܪܚ ܫܘܕܢܝ، ܩܕ ܡܪܕܟܝ ܐܕܝܐ ܡܘܓܒ ܬܢܝ ܠܗ ܗܘ ܚܒܪܐ. ܣܒܒ ܡܪܕܟܝ ܦܪܣܝ ܟܐ ܝܕܥ ܗܘܐ، ܐܝܢܐ ܠܐ ܚܕ ܚܝܠܢܐ. ܒܘܩܪܗ ܡܢܗ ܐܡܝܪܗ ܩܕ ܒܓܕ ܐܢܬ ܡܘ ܝܠܗ ܟܠܕܢܝܐ ܡܢ ܐܬܘܪܝܐ ܡܘ ܬܦܘܬ ܐܝܬ ܠܗ؟ ܐܢܐ ܣܒܒ ܡܠܟܐ ܒܘܩܪܗ ܗܘܐ ܡܢ ܦܛܪܝܪܟܐ، ܐܢܐ ܦܬܠܝ ܩܐ ܦܛܪܝܪܟܐ، ܐܡܝܪܝ ܒܝܗܒܬ ܦܣܣܐ ܐܢܐ ܓܘܒܢ ܡܠܟܐ، ܐܡܝܪܗ. ܡܠܟܐ ܙܐ ܦܬܠܗ ܐܬܚܘܬܐ ܠܓܒܐ ܕܝܝ. ܗܘܩܝܪܝ ܩܕ ܡܘ ܩܘܡܬܐ ܝܠܗ، ܩܕ ܥܕܬܢ ܚܝܐ ܗܘܐ ܗܠ ܫܢܬܐ ܕ1551، ܩܕ ܟܢܘܫܝܐ ܣܘܢܗܕܝܩܝܐ ܗܘܐ ܠܗ ܡܢ ܟܠܗ ܕܘܢܝܐ، ܓܡܥܝ ܗܘܘ ܬܡܐ، ܐܝܢܐ ܐܝܬ ܗܘܐ ܬܪܝ ܓܢܬ̈ܐ ܒܪܚܛܐ ܗܘܘ، ܚܕ ܡܢܝܗܝ ܝܗܘܐ ܡܪܝ ܣܘܠܩܐ، ܗܘ ܐܚܪܢܐ، ܐܡ ܐܕܝܐ ܫܡܗ ܠܐ ܝܠܗ ܒܠܝ. ܡܪܝ ܣܘܠܩܐ ܡܢ ܕܐܢܝ ܡܬܘ̈ܬܐ ܣܘܪ̈ܝܢܝܐ ܕܥܝܪܩ ܝܗܘܐ، Syrian Orthodox، ܝܢ Chaldean Orthodox، ܝܢ ܚܕ ܚܕ ܡܢܕܝ. ܐܗܐ ܥܒܕ ܥܒܝܕ ܠܗܘܢ، ܗܘ ܐܚܪܢܐ ܪܩܝܒܐ ܕܝܗ ܗܘ ܡܘܝܐ ܠܗ ܒܘܬ ܒܘܫ ܙܘܕܐ، ܐܗܐ ܡܘܩܪܡ ܠܗ. ܐܝܡܢ ܡܘܩܪܡ ܠܗ ܟܪܒ ܠܗ، ܩܡ ܠܗ ܦܠܝܛ ܠܗ ܡܢ ܓܘ ܕܗܝ ܓܡܥܝܬܐ، ܚܝܫܐ ܝܠܗ ܕܘܙ ܟܣ ܟܬܘܠܝܟ̈ܐ، ܐܡܝܪܐ ܝܠܗ ܩܕ ܐܝܟ ܩܨܬ ܡܘ ܝܠܗ، ܐܢܐ ܒܥܝܢ ܐܬܢ ܗܘܢ ܟܬܘܠܝܟܐ. ܐܘܟܝ، ܪܒܐ ܨܦܝܝ. ܚܝܫ ܠܗ ܓܘ ܟܣ ܦܦܐ ܓܘ ܪܘܡ، ܬܡܐ ܣܝܡ ܠܗܘܢ ܩܬܗ ܐܝܟ ܐܦܣܩܘܦܐ، ܡܢܕܝ، ܦܛܪܝܪܟܐ ܕܐܬܘܪ̈ܝܐ، ܡܚܠܝܬܐ ܚܕ ܕܪܓܐ. ܐܢܐ ܐܢܐ ܗܩܘܝܢ ܩܐ ܡܠܟܐ، ܩܬܘ ܙܐ ܬܘܢܝ ܠܝ ܩܕ ܩܡܘܕܝ ܐܠܗܐ ܠܐ ܐܡܪܝ ܩܡܘ ܫܩܝܠܐ ܠܝ ܓܘܘܒ ܕܝܝ، ܐܢܐ ܐܡܪܝ ܐܢܐ ܡܢܕܝ ܐܠܗܐ ܬܠܡܝ، ܣܒܒ ܐܠܗܐ expertise ܕܝܝ ܝܠܗ ܓܘ ܕܐܗܐ، ܐܠܗܐ ܬܫܥܝܬܢܝܐ ܝܘܢ، archaeologist ܝܘܢ، ܩܐ ܒܘܬ ܗܕܐ ܒܘܫ ܨܦܝܝ ܒܝܕܥܝܐ ܝܘܢ. ܚܪܬܐ ܐܘܢ ܦܦܐ ܐܡܝܪܗ ܩܬܗ ܩܕ ܚܘܫ ܕܘܪ، ܐܢܫ̈ܐ ܓܡܥܝ ܠܗܘܢ ܐܘܕܠܐ ܒܘܬ ܚܕ ܥܕܢܐ ܥܕܬܐ، ܐܝܢܐ ܫܡܐ ܕܥܕܬܐ ܡܬܬ ܠܗ ܟܠܕܝ̈ܐ، ܠܐ ܡܬܬ ܠܗ ܐܬܘܪ̈ܝܐ، ܩܕ ܐܚܪܢܐ ܐܢܝ ܦܪܝܫܐ ܗܘܝ ܡܘܕܠ. ܗܘ ܙܐ ܕܝܪ ܗܘܐ ܐܗܐ ܡܢܕܝ ܥܒܝܕ ܗܘܐ، ܝܥܢܝ ܡܢ ܟܪܒܐ ܕܡܪܝ ܣܘܠܩܐ ܚܝܫܐ ܝܠܗ ܩܕ ܦܪܛ ܠܗ ܟܪܒܗ ܒܕܗܘ group ܕܩܪܡܢܬܐ. ܠܐ ܝܠܗ ܬܚܡܘܢܐ ܐܗܐ ܚܕ ܡܢܕܝ ܝܠܗ ܩܕ ܐܚܢܢ ܒܕܪܐ ܕܕܪܐ ܥܒܝܕܐ ܝܘܚ، ܪܒܐ ܓܗܙ̈ܐ ܥܒܝܕܐ ܝܘܚ، ܐܝܬܢ ܪܒܐ ܛܘܦܣ̈ܐ ܓܘܗ، ܩܕ ܐܚܢܢ ܡܠܬܢ ܒܫܒܩܐ ܝܘܚ ܦܪܦܣܐ، ܒܫܒܩܐ ܝܘܚ ܙܒܘܢ، ܒܫܒܩܐ ܝܘܚ ܩܛܠܝܠܐ، ܒܫܒܩܐ ܝܘܚ ܟܠܢ ܡܢܕܝܢ̈ܐ، ܐܝܢܐ ܐܚܟܝ ܩܕ ܢܝܫܐ ܕܓܢܢ ܡܥܒܪܚ ܠܗ ܩܕܡܐ. ܐܢܐ ܗܘܢ ܡܢ ܓܒܐ ܕܡܪܝ ܣܘܠܩܐ، ܕܐܙܠܢ ܗܝ ܥܕܢܐ ܦܪܝܫ ܗܘܐ ܠܗܘܢ ܦܛܪܝܪܟܐ ܐܚܪܢܐ، ܕܐܙܠܢ ܐܝܕܐ ܒܝܗܒܢ ܗܘܐ ܗܡܙܡܢ ܕܐܠܗܐ ܐܗܐ ܝܠܗ. ܐܘܢܓܠܝܘܢ ܗܕܟܐ ܬܢܘܝ ܠܗ ܩܐ ܕܝܢ ܡܠܘܦܐ ܝܠܗ. ܩܕ ܗܘܬ ܡܫܝܚܐ، ܗܘܬ ܩܒܠܢܐ، ܗܘܬ ܬܒܥܢܐ ܠܗܡܙܡܢ ܕܓܘܪ̈ܢܐ ܕܡܢ ܩܕܡ ܕܝܘܟ. ܐܝܢܐ ܠܐ ܕܒܩ ܠܗ ܢܬܐ. ܚܝܫ ܠܗ ܗܪ ܡܢ ܕܗܘ ܝܘܡܐ، ܐܡܝܪܝ ܕܪܝܐ ܝܠܗ ܚܕ ܣܡܐ ܒܬܪ ܠܓܐ ܕܝܢ، ܦܪܝܫܢ ܝܠܗ ܐܚܢܢ ܟܠܢ ܚܕ ܐܘܡܬܐ ܝܘܚ. ܕܘܙ. ܫܡܐ ܠܐ ܝܠܗ ܐܢܢܩܝܐ، ܐܝܢܐ ܗܡܙܘܡܐ ܒܠܫܢܐ ܕܚܕ ܕܗܘ ܐܚܪܢܐ. ܐܢܝ ܥܕܬܐ ܕܝܢ، ܩܕ ܝܠܗ ܡܪܐ ܟܠܕܝ̈ܐ، ܐܡܝܪܝ ܓܘ ܓܢܘܒܐ ܕܐܬܪܐ ܕܥܝܪܩ، ܐܝܬܢ ܚܕ ܕܘܟܐ، marshland ܟܩܪܝ ܠܗ، ܝܥܢܝ ܕܐܢܝ ܕܙܝܠܐ ܝܠܗ. ܥܠ ܝܡܐ ܙܝܠܐ ܐܝܬܢ ܪܒܐ. ܩܐ ܒܘܬ ܗܕܐ ܐܢܝ ܚܕ ܫܘܛܐ ܐܝܬܢ ܬܡܐ ܒܬܝܒܐ ܝܢܐ، ܫܒܥܐ ܩܒܝܠ̈ܐ ܐܝܬ ܠܗ، ܐܢܝ ܟܩܪܝ ܠܗܘܢ ܒܝܬ ܝܩܝܢ. ܣܒܒ ܓܘ ܐܬܪܐ ܕܟܠܕܘ ܗܘܐ، ܝܥܢܝ ܐܘܚܕܢܐ ܕܟܠܕܘ، ܐܝܢܐ ܐܘܚܕܢܐ ܠܐ ܗܘܐ، ܠܐ ܝܠܗ ܚܕ ܐܬܪܐ ܦܪܝܫܐ. مثلا ܚܫܘܒ ܐܕܝܐ ܐܡܝܪܝ ܩܬܘܟ، ܩܕ ܐܕܝܐ ܐܚܢܢ ܐܢܫ̈ܐ ܐܝܬܠܢ ܡܢ ܕܝܪܐ ܕܚܘܡܐ ܙܝܠܘ ܠܡܕܝܢ ܡܘܕܝ. ܐܢܝ ܟܠ ܚܕ ܡܢܝܗܝ ܟܡ ܣܝܬܢܝ ܗܘ ܣܗܡܐ ܕܝܢ ܝܠܗ ܚܕ ܐܬܪܐ، ܠܐ ܗܘܝܐ ܝܕܥܢܬܐ ܡܢ ܓܒܐ ܕܝܢ ܒܬ ܦܠܛܝ ܡܕܢ ܡܠܬ̈ܐ ܦܪ̈ܝܫܐ. ܐܡܝܪܝ ܫܒܘܩ ܡܢ ܕܐܗܐ ܚܕ ܛܘܦܣܐ ܪܒܐ ܗܣܢܝܐ ܝܗܒܢ ܠܘܟ. ܐܡܝܪܝ ܐܢܐ ܐܝܬܠܝ ܚܕ ܐܚܘܢܐ، ܗܘ ܓܒܝܪܐ ܝܠܗ ܚܕ ܟܬܘܠܝܟ. ܐܝܢܐ ܐܚܢܢ ܦܪܣܒܘܬܪ̈ܝܐ ܝܘܚ. ܐܝܡܢ ܓܒܝܪܐ ܟܬܘܠܝܟ، ܝܠܘ ܩܕ ܝܢܐ ܗܘܝܐ، ܝܡܐ ܒܚܒܛ ܠܗ، ܐܢܫ̈ܐ ܒܚܒܛ ܝܢܐ، ܢܝܚܐ ܢܝܚܐ ܗܘܝܐ ܝܠܗ ܐܘ ܐܚܘܢܝ ܗܘܝܐ ܝܠܗ ܟܠܕܢܝܐ، ܐܢܐ ܦܝܫܐ ܝܘܢ ܐܬܘܪܝܐ. ܝܥܢܝ ܟܘ ܝܐ ܗܕܟܐ ܐܡܝܪܝ ܕܡܢ ܦܪܫܝ ܠܗ ܡܢ ܐܘܕܠܐ ܚܕ ܕܡܐ ܕܒܒܐ ܝܡܢ ܝܠܗ ܓܘ ܕܝܢ ܒܪܚܛ ܠܗ. ܐܗܐ ܙܐ ܐܚܟܝ ܚܕ ܡܢܕܝ ܥܒܝܕ ܠܗ. ܫܠܝ ܠܗ ܡܠܟܐ ܐܡܝܪܗ، ܐܝܐ ܪܒܐ ܣܘܕܢܬܐ ܝܠܗ ܡܢܕܝܢ̈ܐ ܬܢܘܝܐ ܕܐܬܐ. ܩܡܘ ܠܐ ܬܢܘܝܐ ܐܢܝ ܩܐ ܐܢܫ̈ܐ ܕܥܠܡܐ ܕܐܬܪܐ ܝܕܥܝ ܠܗ؟ ܐܡܝܪܝ ܡܠܟܐ ܒܣܝܡܐ، ܥܒܕ ܒܣܝܡܐ، ܒܝܕܥܝܐ ܓܘ ܐܬܪܐ ܐܚܢܢ ܐܝܬܠܢ TV، ܐܝܬܠܢ radio، ܝܐ ܩܕ ܐܢܝ ܠܐ ܝܢܐ private. ܗܠܒܬ TV ܚܕܟܡܐ ܓܗ̈ܐ private ܒܥܒܕܐ ܝܠܗ، ܐܝܢܐ ܠܐ ܝܠܗ ܗܕܐ private ܩܕ ܐܚܢܢ ܚܫܒܚ ܩܕ ܐܝܟ ܕܠܐܟܐ ܓܘ ܐܡܪܝܟܐ ܐܝܬܠܢ TV، ܐܣܐ ܚܘܟܡܐ ܠܝܬ ܠܗ TV. ܟܠ TV ܝܢܐ ܚܘܕܝܐ. ܬܡܐ ܠܐ ܝܠܗ ܗܕܟܐ. ܐܡܝܪܗ ܐܝܬ ܡܘ، ܐܡܝܪܗ ܟܡ ܠܝܬܘܢ، ܟܡ ܠܐ ܝܢܐ ܒܫܒܩܐ ܗܡܙܡܝܬܘܢ؟ ܐܡܝܪܝ ܠܐ. ܐܡܝܪܗ ܩܡܘ؟ ܐܡܝܪܝ ܪܒܐ ܗܣܢܝ. ܣܒܒ ܩܐ ܕܝܢ ܐܡܪܢ ܩܕ ܐܚܢܢ ܩܐ ܕܝܘܟܘܢ ܝܘܚ ܦܣܣܐ ܐܚܬܘܢ ܗܡܙܡܝܬܘܢ ܠܐܟܐ. ܟܠ ܒܬ ܐܬܐ ܐܪܡܢܝܐ، ܒܬ ܐܬܐ ܝܗܘܕܝܐ، ܒܬ ܐܬܐ ܙܪܕܘܫܬܝܐ، ܒܬ ܐܬܐ ܒܐܡܐ ܕgroup ܐܚܪܢܐ، ܒܛܠܒܐ ܡܢܢ ܥܕܢܐ. ܩܡܘ ܩܐ ܐܬܘܪ̈ܝܐ ܝܗܒܬ ܥܕܢܐ، ܩܡܘ ܩܐ ܕܝܢ ܠܝܬ ܝܗܒܐ؟ ܩܐ ܒܘܬ ܗܕܟ ܐܡܝܪܝ ܟܬܒ ܠܗܘܢ ܓܘ ܣܦܪ ܙܒܢܐ، ܣܦܪ ܝܘܡܐ. ܐܡܝܪܝ ܐܢܝ ܙܐ ܗܠ ܗܕܟ. ܐܡܝܪܝ ܟܐ ܡܨܚ ܐܚܢܢ ܐܕܝܐ ܝܘܚ. مثلا ܚܕ article ܐܢܐ ܟܬܒܢ، ܬܢܢ ܩܬܝ ܩܕ ܟܡܐ ܒܕ ܩܪܐ ܠܝ ܐܗܐ ܒܨܡܢܝܬܘܢ ܠܗ، ܚܕ ܙܘܙܐ ܒܫܩܠܢ ܡܢܝ. ܒܣ ܠܐ ܝܠܗ ܚܘܪܝ، ܠܐ ܡܨܚ ܥܒܕܚ ܠܗ. ܐܡܝܪܝ ܓܢܘܟܘܢ ܩܡܘ ܠܝܬܘܢ ܒܥܒܕܐ ܓܘܕܐ ܕܓܢܘܟܘܢ؟ ܐܡܝܪܝ ܓܘܕܐ ܕܓܢܢ، ܩܕܡܝܬܐ ܐܚܢܢ ܗܡܙܘܡܐ ܝܘܚ ܒܘܬ ܣܦܪ ܙܒܢܐ، ܝܢ ܣܦܪ ܝܘܡܐ. ܐܢ ܐܚܢܢ ܒܥܝܚ ܩܐ ܓܢܢ ܥܒܕܚ ܚܕ ܡܢܕܝ، ܐܝܕܢ ܕܠܙܡ ܝܠܗ ܩܬܢ ܗܘܝ ܠܢ ܚܕ ܕܘܫܐ ܚܘܕܝܬܐ، ܗܘܝ ܠܢ ܚܕ ܪܘܙܢܡܐ، ܗܘܝ ܠܢ ܚܕ ܡܛܒܥܬܐ، ܐܚܢܢ ܠܝܬ ܠܢ. ܐܡܝܪܝ ܩܡܘ؟ ܐܡܝܪܝ ܣܒܒ ܣܢܝܩܐ ܝܘܚ، ܡܣܟܢܬܐ ܝܠܗ ܡܠܬܐ. ܐܚܟܝ ܡܨܝܐ ܝܢܐ ܦܠܚܝ ܘܐܟܠܝ. ܐܝܢܐ ܠܐ ܝܠܗ ܦܝܫܐ ܙܘܕܐ ܡܢܕܝ ܩܕ ܡܝܬܝ ܕܒܚܬܐ ܥܒܕܝ. ܚܪܬܐ ܐܡܝܪܝ ܐܝܬܠܘܟܘܢ club؟ ܐܡܝܪܝ ܠܐ. ܗܝ ܩܡܘ؟ ܐܡܝܪܝ ܣܒܒ club ܐܕܝܐ ܪܒܐ ܛܝܡܐ ܝܠܗ، ܐܪܥܬܐ ܪܒܐ ܛܝܡܐ ܝܠܗ. 1 متر مربع ܕܐܪܥܐ ܓܘ ܕܗܝ ܥܕܢܐ، ܕܘܟܢ̈ܐ ܪܒܐ ܪܚܩܐ، ܩܕ ܐܢܫ̈ܐ ܪܒܐ ܪܒܐ ܒܙܚܡܬ ܐܙܠܝ ܥܒܪܝ ܓܘܗ. ܐܢܝ ܝܢܐ ܚܕ ܡܢܕܝ ܩܕ ܐܚܢܢ ܓܪܓ ܡܬܪ، 1 متر مربع ܕܝܗ ܫܩܠܚ ܠܗ 3000 ܕܘܠܪ̈ܐ، ܐܝܬܐ ܐܝܐ ܐܢ ܚܕ 20000 ܡܬܬ ܥܠܘܗ ܒܣ ܐܩܠ ܥܠ ܡܠܝܘܢ̈ܐ. ܠܝܬ ܠܢ. ܐܡܝܪܗ ܩܬܝ، ܐܢܝ ܡܢܕܝܢ̈ܐ ܩܕ ܩܬܝ ܬܢܘܝܐ ܟܬܒ ܠܗܘܢ ܥܠ ܘܪܩܐ. ܫܕܪܢ ܠoffice. ܝܐ ܒܣ. ܐܬܐ ܠܢ ܩܬܝ. ܫܒܩܚ ܗܘܐ ܠܗ ܒܫܝܢܐ ܝܢ ܐܢܐ ܓܘ ܫܟܠܝ ܐܬܝ. ܥܕܢܐ ܪܒܐ ܡܘܪܐ ܝܘܚ. ܟܣ ܡܠܟܐ ܥܕܢܐ ܐܢܫ̈ܐ ܐܙܠܝ ܬܦܩܝ ܒܝܗ. ܝܘܓܢܝ 10 دقيقة، 15 دقيقة، ܪܒܐ ܪܒܐ ܗܘܝܐ ܒܬ ܗܡܙܡܝ. ܐܝܢܐ ܐܕܝܐ ܐܢܐ ܣܥܬܝ ܚܙܐ ܠܝ ܡܠܟܐ ܐܝܕܗ ܡܘܒܕܠܐ ܠܝ ܓܘ ܫܟܠܐ ܣܥܬ ܘܐܢܐ ܓܘ ܫܟܠܝ ܐܬܚ ܫܟܠܝ ܩܘܪܒܐ 30، 34 دقيقة ܐܝܬ ܠܗ. ܗܘ ܐܡܝܪܝ ܕܝܠܝ ܥܕܢܐ ܕܚܫܬܐ ܝܠܗ، ܩܐ ܡܪܝ ܕܢܚܐ ܐܡܝܪܝ ܩܕ ܟܣܝܟܘ ܡܢܣܚ. ܩܐ ܡܠܟܐ ܬܘܕܝ ܠܗ ܐܡܝܪܢ، ܗܘ ܕܒܣܝܡܐ ܩܕ ܥܕܢܐ ܒܡܠܝܘܬܐ ܝܗܒܠ ܠܗ ܢܬܐ ܥܠܢ ܣܡܠܢ. ܚܪܬܐ ܐܡܝܪܝ ܩܕ ܥܕܢܐ ܦܠܛܐ، ܐܡܝܪܢ ܡܢܕܝܢ̈ܐ ܩܕ ܝܗܘܐ ܐܢ ܬܘܢܝܐ ܠܘܟ ܩܬܝ ܣܘܕܢܐ ܗܘܐ، ܟܬܒ ܠܗܘܢ ܥܠ ܘܪܩܐ. ܐܡܝܪܝ ܨܦܝܝ. ܐܢܐ ܐܬܐ ܠܝ ܡܪܝ ܕܢܚܐ ܟܘܬ ܛܠܐ ܩܐ ܕܝܝ ܥܒܕ ܠܝ ܬܠܝܦܘܢ، ܗܘ ܟܬܝܒܐ ܝܠܘܟ؟ ܐܡܝܪܝ ܗܐ ܟܣܝ ܒܟܬܒܐ. ܗܪ ܠܩܘܕܡܐ ܗܘ ܚܙܪ ܗܘܐ ܠܗ ܘܪܩܐ، ܫܘܕܪܝ ܠoffice ܕܡܠܟܐ. ܚܕ ܐܪܒܥܐ ܚܡܫܐ ܝܘܡܢ̈ܐ ܠܐ ܝܗܘܐ ܓܪܫܐ، Prime Minister ܩܪܐ ܠܗ ܩܬܝ، ܥܕܢܐ ܒܬ ܗܘܐ Prime Minister ܝܗܘܐ ܗܘܝܕܐ. ܐܗܐ ܫܢܬܐ ܕ76 ܝܗܘܐ. ܐܢܐ ܗܠ ܕܝܚ ܐܚܢܢ ܐܬܝܐ ܫܘܠܢ̈ܐ ܥܒܝܕܐ ܒܩܪܒܘܢܐ ܥܠ 77. ܗܝ ܥܕܢܐ ܗܘܝܕܐ ܠܐ ܝܗܘܐ Prime Minister. ܝܗܘܐ Minister ܕܒܝܬܐ ܡܠܟܝܐ، ܡܠܟܘܬܐ. ܩܪܐ ܠܗ ܩܬܝ ܐܡܝܪܗ ܩܕ ܟܠܝ ܬܢܘ ܚܕ ܘܪܩܐ، ܚܕ ܘܪܩܐ ܒܬ ܟܬܝܒܐ ܩܐ ܡܠܟܐ، ܩܪܢ ܠܗ ܡܘ ܟܬܝܒܐ ܝܠܗ ܠmargin ܕܝܗ، ܦܪܣܒܐ. ܐܡܝܪܗ ܩܕ ܐܢܐ ܣܙܓܘܪܐ ܝܘܢ ܟܠ ܕܐܢܝ ܗܡܙܡܢ̈ܐ ܗܝܪܢ ܠܗܘܢ ܩܕ ܫܩܠܝ ܚܕ ܐܪܥܐ، ܐܢ ܚܘܪܝܐ ܝܠܗ ܝܢ ܙܒܢܝ ܠܗ ܩܬܝ ܒܚܕ ܛܝܡܐ ܪܒܐ ܨܦܝܝ. ܝܐ ܒܣ، ܡܘܕܝ ܝܠܗ ܩܬܝ ܩܕ ܐܬܘܢ ܓܪܓ ܐܙܠܬ ܥܠ ܕܗܘ mayor ܕܬܗܪܢ، ܚܕ ܐܢܫܐ ܗܘܐ ܒܫܡܐ ܢܝܟܘܝ، ܐܘܐ ܙܐ ܗܘܐ ܚܕ ܥܕܢܐ وزير، ܚܪܬܐ ܐܕܝܐ ܝܬܝܒܐ ܗܘܐ mayor ܕܬܗܪܢ، ܠܐ ܝܗܘܐ ܚܕ ܫܘܠܐ ܣܢܝ ܩܬܝ. ܚܕ ܫܘܠܐ ܝܩܘܪܐ ܗܘܐ، ܚܕ ܫܘܠܐ ܡܪܐ ܕܐܝܩܪܐ ܗܘܐ. ܒܟܠ ܐܚܘܠ ܐܘܢ ܩܬܝ ܐܡܝܪܗ ܩܕ ܐܝܟܐ ܒܥܝܬܘܢ ܐܪܥܐ ܫܩܠܝܬܘܢ ܠܗ؟ ܐܡܝܪܝ ܐܚܢܢ ܠܐ ܝܘܚ ܢܝܫܐ ܠܐ ܝܠܗ ܒܝܗ ܩܕ ܛܒܚ ܒܬܪ ܐܪܥܐ. ܐܝܢܐ ܐܢ ܒܥܝܬ ܗܠ ܚܕ ܥܕܢܐ، ܐܢܐ ܐܙܠܢ ܡܘܬܒܐ ܗܡܙܡܢ ܡܫܟܚܚ ܠܗ ܚܕ ܐܪܥܐ. ܚܫ ܠܢ ܩܐ ܡܘܬܒܐ ܬܘܕܝ، ܡܘܬܒܐ ܪܒܐ ܚܕܝ. ܚܕ ܐܪܥܐ ܐܝܬ ܗܘܐ ܗܪ ܩܘܪܒܐ ܕܩܢܛܪܘܢ ܕܐܬܘܪ̈ܝܐ ܟܕ ܚܝܐ ܗܘܐ ܓܘ ܐܡܝܪܐܒܕ، ܐܝܢ ܠܐ ܦܬܐ ܕܐܡܝܪܐܒܕ ܝܗܘܐ ܓܘ ܬܗܪܢ، ܚܕ ܐܪܥܐ ܝܗܘܐ ܩܕܡܬܐ ܓܘܗ ܟܡܐ ܐܠܦ̈ܐ ܗܘܐ ܡܢܕܝ ܣܚܣܝ ܗܘܐ، ܝܥܢܝ license ܕܛܪܝܬܐ. ܐܝܬ ܗܘܐ ܠܗ ܪܒܐ ܡܘܟܘܦܐ، ܐܝܬ ܗܘܐ ܠܗ ܐܘܪ̈ܚܬܐ ܓܘܗ ܡܘܬܒܐ، ܐܝܩܐ، ܦܬܝܐ، ܟܠ ܚܕ ܡܢܕܝ ܐܝܬ ܗܘܐ ܓܘܗ. ܐܝܢܐ ܡܢ ܓܠܕܐ ܗܘܐ ܗܝ ܕܘܟܐ ܣܘܦܩܐ ܗܘܐ، ܣܒܒ ܐܢܝ ܒܥܝܐ ܗܘܐ ܚܕ ܕܘܟܐ ܒܘܫ ܓܘܪܬܐ. ܐܝܐ ܐܪܥܐ ܝܗܘܐ 40,000 ܡܬܪ̈ܐ ܕܡܪܒܥ، square meter. 40,000. 40,000 ܪܒܐ ܓܘܪܬܐ ܝܠܗ. 40,000 ܗܘܐ ܝܠܗ ܩܘܪܒܐ ܠ8 acres. ܐܢܐ ܐܡܝܪܝ ܩܕ ܐܝܐ ܒܚܫܒܬܐ ܒܘܬ ܐܡܝܪܝ ܟܐ ܓܫܩܢ، ܚܫ ܠܗ ܒܘܬ ܩܪܐ ܠܗ ܚܕ ܐܢܫܐ ܐܬܐ ܠܗ ܐܡܝܪܗ ܩܕ ܣܚܙܝ ܐܝܐ ܐܪܥܐ ܡܘܕܝ ܝܠܗ، ܟܐ ܡܘܬܒܐ ܝܠܗ. ܚܫ ܠܗ ܐܬܐ ܠܗ ܐܡܝܪܗ ܐܪܥܐ ܕܡܕܝܢܬܐ ܝܠܗ. ܐܕܝܐ ܣܢܝܬ ܠܢ ܚܕ plan ܓܘܗ. ܩܕܝܡܐ ܝܠܗ ܩܕ ܐܝܐ ܐܚܢܢ ܒܝܗܒܚ ܠܗ ܩܬܘܟ. ܒܣ. ܐܢܐ ܚܕ ܚܒܪܐ ܐܝܬ ܗܘܐ ܠܝ، ܐܗܐ ܚܕ ܡܢ ܛܝܦܐ ܕܓܘܪ̈ܢܐ ܕܚܘܟܡܐ ܝܗܘܐ، ܗܪ ܘܙܝܪܐ، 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 ܒܬܪ ܝܗܘܐ. ܐܘܐ ܓܢܗ ܝܗܘܐ ܓܘ ܕܗܝ ܥܕܢܐ رئيس ܕܚܕ ܒܢܟܐ ܕܬܓܪܘܬܐ ܘܨܢܥܬ. ܐܡܝܪܗ ܩܐ ܚܒܪܘܟ ܩܡ ܝܠܗ ܕܐܡܪܐ ܩܕ ܕܝܢܐ ܝܗܒܠܘܟ. ܐܡܝܪܝ okay. ܩܪܐ ܠܝ ܩܐ ܣܡܝ ܝܗܘܐ ܫܡܗ. ܩܪܐ ܠܝ ܩܐ ܣܡܝ، ܐܡܝܪܝ ܩܕ ܗܕܟܐ ܦܘܩܕܢܐ ܝܗܒܠ، ܡܠܟܐ ܗܘ ܙܐ ܪܒܐ ܚܕܝ ܠܗ. ܐܡܝܪܗ ܬܠܐ ܚܕ ܡܪܝܙܚ ܠܗ ܡܘܕܝ ܝܠܗ. ܚܫ ܠܢ، ܬܒܠܢ ܟܣܗ، ܐܡܝܪܗ ܩܕ ܐܝܐ ܐܪܥܐ ܐܚܢܢ ܫܩܠܚ ܠܗ ܩܬܘܟܘܢ، ܟܡܐ ܒܕ ܩܪܐ ܠܘܟܘܢ ܩܡ ܐܕܪܣܬܘ. ܐܡܝܪܝ ܐܢܐ ܗܠܐ ܠܐ ܝܘܢ ܒܝܕܥܝܐ، ܐܝܢܐ ܓܪܓ ܡܢ engineer ܕܩܕ ܐܝܬܠܢ ܒܩܪܢ ܩܕ ܝܗܒܝ ܚܕ ܡܦܐ ܩܐ ܕܝܢ، ܚܕ schedule ܝܗܒܝ ܩܐ ܕܝܢ. ܛܠܒ ܠܢ ܡܢ ܝܠ̈ܐ، ܐܢܐ ܒܠܝ ܒܐܬܝܐ ܝܠܗ ܩܕ schedule ܫܦܝܪܬܐ ܩܘܒܠܐ ܠܗ ܝܗܘܐ ܐܝܬ ܚܕ engineer ܪܒܐ ܡܪܐ ܫܡܐ ܓܘ ܬܗܪܢ، ܫܡܗ ܕܘܝܕ ܒܝܬ ܐܘܫܥܢܐ. ܐܘܐ ܝܗܒܠܢ ܩܬܗ، ܐܡܝܪܢ ܐܬܘܢ ܓܡܥܝ ܟܡܐ engineer ܐܚܪܢܐ ܚܘܬ ܐܝܕܘܟ ܠܐܙܡ ܝܠܗ ܓܡܥܝ ܠܗ، ܗܒܠܢ ܚܕ estimate ܩܕ ܟܡܐ ܒܬ ܦܝܫ. Estimate ܝܠܗ ܚܕ ܡܢܕܝ ܐܝܟ 300,000 ܬܘܡܢ̈ܐ، ܠܐ ܒܚܠܛܐ. ܐܝܬܐ ܣܡܝ ܐܡܝܪܗ ܪܒܐ ܨܦܝܝ، ܐܢܐ ܒܬ ܝܗܒܢ ܠܗ ܩܬܘܟܘܢ. ܗܝ ܥܕܢܐ interest ܕܒܢܟܐ ܝܗܘܐ، ܗܝ ܥܕܢܐ ܕܝܢܐ ܒܫܩܠܐ ܗܘܐ ܐܢܫ̈ܐ، interest ܝܗܘܐ 12%. ܐܝܢܐ ܩܐ ܕܝܝ ܐܡܝܪܗ ܐܢܐ ܒܫܩܠܢܘܟܘܢ 3%، ܒܝܗܒܢܘܟܘܢ 3%. ܐܡܝܪܗ ܪܒܐ ܨܦܝܝ، ܪܒܐ ܓܢܣܐ. ܐܡܝܪܗ ܣܝܡܘܢ ܐܝܡܢ ܕܚܙܪ ܗܘܝܠܗ، ܡܦܘܟܘܢ، ܢܩܫܘܟܘܢ ܫܘܠܐ، ܬܝܡܘܢ ܟܣܠܝ ܩܕ ܡܪܝܙܚ. ܐܡܝܪܗ ܪܒܐ ܨܦܝܝ. ܐܗܐ ܫܢܬܐ 77 ܗܘܐ، ܝܗܘܐ ܬܫܪܝܢ 77، ܢܝܚܐ ܢܝܚܐ ܥܠܡܐ ܫܘܪܝ ܗܘܐ ܗܓܘܓܐ، ܫܘܪܝ ܗܘܐ ܦܠܛܐ، demonstrations، ܕܪܩܘܒܠ ܕܡܠܟܐ، ܕܪܩܘܒܠ ܕܐܢܫ̈ܐ ܕܚܘܟܡܐ. ܐܝܬ ܬܓܒܪ̈ܢܐ ܕܝܢ ܙܐ، ܐܚܢܢ ܚܕܟܡܐ ܓܗ̈ܐ ܒܫܓܕܘܬܐ ܟܡܐ ܝܘܚ ܪܒܐ ܥܠ ܓܢܢ. ܝܗܘܐ ܚܕ ܓܘܢܩܐ ܐܬܘܪܝܐ ܪܒܐ ܪܒܐ ܨܦܝܝ، ܪܒܐ ܡܘܢܬܝܐ ܝܗܘܐ ܓܘ aviation، ܝܥܢܝ ܓܘ ܐܢܝ ܐܝܪܘܦܠܢ̈ܐ ܟܐ ܦܠܚ ܗܘܐ ܬܡܐ. ܐܘܐ ܟܐ ܬܓܒܪ ܗܘܐ ܠܗ ܟܠܗ aviation ܕܐܝܪܢ. ܐܢ ܐܝܪܘܦܠܢ̈ܐ ܕܐܝܪܢ ܟܐ ܬܓܒܪ ܗܘܐ ܠܗܘܢ ܚܘܬ ܐܝܕܗ. ܐܝܢܐ ܚܕ ܐܢܫܐ ܝܗܘܐ، ܗܠܐ ܡܪܚ ܠܗ ܐܕܝܐ، ܐܝܢܐ ܚܕ ܐܢܫܐ ܝܗܘܐ ܩܕ ܪܒܐ ܙܕܘܥܐ ܝܗܘܐ. ܐܬܐ ܠܗ ܩܐ ܕܝܝ ܐܡܝܪܗ ܩܕ ܗܘܡܪ ܠܐ ܡܨܚ ܥܒܕܚ ܠܗ ܫܘܠܐ ܐܕܝܐ. ܐܕܝܐ ܠܐ ܝܠܗ، ܚܕܟܡܐ ܣܦܪܐ ܚܙܚ. ܐܢܐ ܐܡܝܪܝ ܩܬܗ ܐܢܫܐ، ܐܚܬܘܢ ܐܗܐ ܡܠܟܐ ܟܕܝܘܟܘܢ ܝܗܒܘܗ ܠܝ، ܡܘܕܝ ܨܘܪܐ ܐܝܬ ܠܗ ܒܕܐܗܐ، ܝܥܢܝ demonstration ܥܒܕܐ ܝܢܐ. ܡܓܕ ܡܠܟܐ ܠܐ ܝܠܗ ܩܐ ܟܠܢ ܝܗܒܐ، ܩܐ ܕܝܘܟ ܙܐ ܝܗܒܐ ܝܠܗ، ܩܐ ܕܐܘܐ ܙܐ ܝܗܒܐ ܝܠܗ، ܩܐ ܕܐܘܐ ܙܐ ܝܗܒܐ ܝܠܗ. ܐܝ ܥܕܢܐ ܐܚܢܢ ܡܘ ܓܪܓ ܟܠܢ retire ܗܘܚ، ܐܙܠ. ܬܝܡܘܢ ܠܐ ܡܟܝܡܘܢ ܠܗ، ܐܝܢܐ ܠܐ ܫܡܥ ܠܗܘܢ ܐܠܝ. ܠܐ ܡܘܟܝ ܠܗܘܢ ܗܠ ܕܥܒܪܢ ܓܘ ܫܢܬܐ ܕ98، ܒܘܫ ܚܘܠܢ ܩܛܠܐ، ܡܚܝܬܐ ܕܒܢܟ̈ܐ، ܘܡܚܝܬܐ ܕܐܢܫ̈ܐ. ܚܪܬܐ، ܢܝܚܐ ܢܝܚܐ، ܓܘ ܫܢܬܐ ܕ1997، ܗܘܟܡܐ ܕܡܠܟܐ ܢܦܝܠ ܠܗ، ܐܢܐ ܪܒܐ ܟܪܝܬܐ ܥܒܕܐ ܝܘܢ ܐܗܐ ܡܢܕܝ، ܗܘܟܡܐ ܕܡܠܟܐ ܢܦܝܠ ܠܗ، ܐܘܐ ܦܠܛ ܠܗ ܚܫ ܠܗ، ܐܚܢܢ ܦܝܫܐ ܐܝܕܐ ܡܢ ܐܩܠܢ ܝܪܝܟܐ. ܐܡ ܫܢܬܐ ܡܝܩܪܐ ܗܘܡܪ؟ ܐܗܐ ܫܢܬܐ ܕ1990، 79. 79، ܗܐ. ܝܐ، ܐܚܪܢܐ ܐܬܐ ܠܗ ܚܘܡܝܢܝ ܠܫܘܠܐ، ܡܘܬܒ ܠܗ ܩܕܡܬܐ ܚܕ ܗܘܟܡܐ، ܐܝܪܢ ܐܝܬ ܗܘܐ ܠܗ ܬܪܝ ܗܘܟܡ̈ܐ، ܚܕ ܡܢܝܗܝ ܗܘܟܡܐ ܪܘܫܡܐܝ ܝܗܘܐ ܩܕ ܡܠܟܐ ܡܘܬܒܐ، ܚܕ ܡܢܝܗܝ ܝܗܘܐ ܗܘ ܕܚܘܡܝܢܝ ܕܝܗܘܐ ܡܘܬܒܐ. ܡܢ ܒܬܪ ܗܕܐ ܝܠܗ ܠܝ ܐܢܐ ܚܕ ܐܣܘܪܐ ܡܢܝܗܝ، ܠܐ ܐܣܘܪܐ ܕܡܢܕܝ، ܐܢܝ ܣܢܝܩܐ ܗܘܘ ܐܠܝ، ܐܢܝ ܐܬܐ ܠܗܘܢ ܡܘܥܒܕ ܠܗܘܢ، ܩܐ ܕܝܝ ܩܪܐ ܠܗܘܢ ܥܠ prosecutor's office، ܚܕ committee prosecutor، ܩܕ ܐܢܝ ܥܒܕ ܗܘܐ ܕܝܢܬܐ ܥܠ ܐܢܫ̈ܐ. ܫܢܐ ܬܠܬܐ ܐܪܒܥܐ ܡܢ ܚܒܪ̈ܘܬܐ ܕܝܝ ܩܛܝܠܐ ܠܗ. ܠܐ ܗܡܢܢ ܩܕ ܡܘܕܝ ܓܘ ܝܥܢܝ ܒܪܫ ܝܗܘܐ ܬܡܐ، ܥܒܪܐ ܗܘܐ ܓܘ ܕܗܝ ܐܘܬܐ، ܐܝܬ ܗܘܐ ܚܕ ܡܠܐ، ܒܬܪ ܗܕܐ ܡܝܬ ܠܗ، ܒܫܡܐ ܕܚܠܚܠܝ، ܪܒܐ ܡܙܕܝܢܐ ܡܠܐ، ܐܘܐ ܫܘܠܐ ܠܝܬ ܗܘܐ، ܣܝܬܝ ܝܗܘܐ ܬܡܐ ܩܕ ܒܣܪܐ ܕܐܢܫ̈ܐ ܐܟܠ ܗܘܐ ܠܗ. ܥܒܪܐ ܗܘܐ ܓܘ ܬܡܐ، ܓܘ court، court ܝܠܗ. ܥܒܪܢ ܬܡܐ، court ܐܝܬ ܠܗ ܬܪܝ ܓܢܬ̈ܐ. ܚܕ ܐܘܢ ܝܠܗ، ܚܕ ܐܚܪܢܐ ܗܘ ܕaccused ܒܝܕܘܢܐ. ܒܩܪ ܗܘܐ ܬܪܝ ܬܠܬܐ ܚܒܪ̈ܢܐ، ܗܬܐ ܚܕ ܕܘܟܐ ܐܡܪ، ܒܘܩܪܝ ܐܡܪܗ، ܫܡܘܟ ܡܘ ܝܠܗ؟ ܫܡܝ ܐܡܪܗ ܦܠܢ ܟܣ ܝܠܗ. ܐܡܪܝ ܗܪ ܐܗܐ ܓܢܗ ܝܠܗ ܣܝܡ ܩܛܘܠ. ܝܥܢܝ ܠܐ ܝܗܘܐ ܡܫܘܩܐ ܩܕ ܚܕ ܐܢܫܐ دفاع ܥܒܕ ܗܘܐ ܡܢ ܓܢܗ. ܩܐ ܕܝܝ ܩܪܐ ܠܗܘܢ ܩܕ ܐܢܐ ܣܣ، ܣܒܒ ܟܠ ܩܝܘܡܐ ܒܩܪܝܐ ܝܗܘܐ. ܐܢܐ ܐܝܬ ܗܘܐ ܠܝ ܚܕ ܚܒܪܐ ܪܒܐ ܨܦܝܝ ܝܠܗ، ܐܘܢ ܩܕܡܬܐ ܩܕ ܥܕܢܐ ܚܟܘܝܡܐ ܩܐ ܕܝܚ ܩܕ ܥܒܪܝ ܓܘ مجلس، ܐܘܢ ܕܪܩܘܒܠܝܘܬܐ ܥܒܕ ܠܗ ܡܢܝ، ܣܒܒ دكتور Wilson ܐܡܝܪܗ ܩܬܗ، ܚܪܬܐ ܗܘܐ ܠܗ ܩܘܪܒܐ ܚܒܪܐ ܕܓܢܝ، ܐܚܪܢܐ ܐܘܐ ܚܕ billionaire ܐܢܫܐ ܝܗܘܐ. ܩܐ ܛܘܦܣܐ ܬܢܚ ܒܘ، ܐܗܐ ܐܝܬ ܗܘܐ ܪܒܐ billionaire، ܚܕ ܡܢܝܗܝ ܐܘܐ ܗܘܐ، ܚܕ ܡܢܝܗܝ ܚܕ ܐܚܪܢܐ ܗܘܐ ܩܕ ܟܪܝ ܗܘܐ ܠܗ ܚܘܪܡ، ܫܡܗ ܚܘܪܡ ܝܗܘܐ، ܐܘܐ ܐܝܬ ܗܘܐ ܠܗ ܬܪܣܢܬܐ ܠܘܠܐ ܕܢܘܛܐ، ܕgas. ܐܘܐ ܐܝܬ ܗܘܐ ܠܗ ܩܘܪܩܘܫܘܡ، ܛܘܪܢܐ ܕܩܘܪܩܘܫܘܡ ܓܘ ܡܦܫܪ ܗܘܐ ܠܗ. ܐܢܝ ܣܘܙܓܪܐ ܗܘܐ ܡܘܕܝ ܝܠܗ ܩܕ ܐܬ ܬܐ ܥܒܕܚ ܚܕ ܕܗܘ ܐܚܪܢܐ، ܚܒܛܚ ܓܘ ܫܘܠܐ ܕܚܕ ܕܗܘ ܐܚܪܢܐ، ܬܘܪܒܐ ܡܘܕܝ ܝܠܗ ܡܬܚ ܙܘܙ̈ܐ، ܡܘܬܒܐ ܙܘܙ̈ܐ ܒܚܫܒܢ ܚܕ، ܠܐ ܝܘܢ ܒܚܠܛܐ، 117 ܡܠܝܘܢ̈ܐ ܬܘܡܢ̈ܐ، ܗܘ ܚܘܪܡ ܒܘܫ ܙܘܕܐ ܡܘܬܒܐ ܙܘܙ̈ܐ ܗܠ ܢܐܨܪ ܡܘܫܬܒܝ. ܚܕ ܝܘܡܐ ܩܬܝ ܐܡܝܪܗ ܢܐܨܪ، ܐܡܝܪܗ ܩܕ ܗܘܡܪ، ܕܐܬ ܡܢܝ ܐܙܠܚ ܟܣ ܚܘܪܡ. ܐܡܝܪܝ، ܐܢܐ ܩܡ ܐܬܢ ܡܘܕܝ ܝܠܗ؟ ܐܡܝܪܗ ܐܢܐ ܐܝܬ ܠܝ ܚܕ ܫܘܠܐ ܡܢ. ܐܡܝܪܝ ܡܘܕܝ ܝܠܗ ܫܘܠܘܟ؟ ܐܡܝܪܗ ܒܥܝܚ ܦܪܫܚ ܡܘܕܝ ܝܠܗ، ܐܝܢܐ ܒܥܝܚ ܗܘܝ ܠܗ ܚܕ ܣܗܕܐ. ܐܡܝܪܝ ܩܕ ܣܗܕܐ ܩܐ ܕܝܝ ܟܡ ܒܫܩܠܬܘܢ؟ ܐܡܝܪܗ ܣܒܒ ܐܢܐ ܗܘܡܢܝ ܝܘܢ ܒܝܘܟ ܐܢܬ ܣܠܡܬ ܐܢܫܐ ܝܘܬ، ܩܐ ܒܘܬ ܗܕܐ ܠܐ ܥܒܕܬ ܗܝܟ ܚܕ ܚܪܒܐ ܓܘ ܕܐܗܐ ܫܘܠܐ ܕܝܝ. ܩܡ ܚܫܠܢ ܬܝܒܠܢ ܓܘ office ܘܚܘܫܒܢܐ ܗܘܐ ܠܗ 117 ܡܠܝܘܢ̈ܐ ܬܘܡܢ̈ܐ، ܩܕ ܢܐܨܪ ܟܬܒ ܚܕ check ܝܗܒܠ ܩܬܗ، ܦܪܦܣܐ contract ܕܝܝ. ܚܪܬܐ ܗܪ ܫܩܝܠܐ ܠܗ check ܡܢ ܓܘ ܓܝܒܗ ܦܘܠܛܐ ܠܗ، ܫܘܪܐ ܠܗ ܩܕ ܟܬܒ ܗܘܐ ܠܗ، ܐܡܝܪܗ ܚܕ ܕܩܝܩܐ، ܠܐ ܟܬܒ ܐܢܐ ܬܢܢ ܠܘܟ ܚܕ ܡܢܕܝ. ܐܡܝܪܗ ܡܘ؟ ܐܡܝܪܗ ܐܢ ܡܝܩܪܐ ܗܘܡܪ ܐܫܘܪܝܢ، ܠܐ ܐܫܟܝ ܠܗ ܒܘܬ ܡܘܕܝ ܝܘܬ ܚܕ ܐܢܫܐ ܡܒܝܘܢܐ، ܚܕ ܐܢܫܐ ܪܒܐ ܡܝܘܩܪܐ ܝܠܗ. ܐܢܐ ܚܘܫܝ ܐܬܐ ܠܗ ܡܢ ܗܡܙܡܬܗ، ܚܘܫܝ ܐܬܐ ܠܗ ܡܢ ܓܘܓܗ، ܚܘܫܝ ܐܬܐ ܠܗ ܡܢ ܟܠ ܬܚܡܢܬܐ ܕܟܐ ܐܬܐ ܠܗ ܝܗܒܗ. ܟܐ ܒܘܬ ܐܗܐ، ܐܢ 117 ܡܠܝܘܢ̈ܐ، 17 ܡܠܝܘܢ̈ܐ ܐܢܐ ܒܛܘܪܢ ܠܗܘܢ ܒܘܬ ܚܛܪ ܕܗܘܡܪ. ܐܬܢ ܗܠܝ ܐܚܟܝ 100 ܡܠܝܘܢ. ܐܝܬ ܪܒܐ ܙܐ ܚܕܝ ܝܗܘܐ ܐܢܫ̈ܐ. ܐܢܐ ܗܝ ܥܕܢܐ ܩܐ ܕܝܝ ܩܪܝ ܠܗܘܢ ܥܠ ܕܗܝ prosecution، ܡܢܕܝ revolutionary prosecution، ܚܕ ܦܠܢ ܝܘܡܐ ܩܬܝ ܬܘܢܝ ܓܪܓ ܐܙܠܢ ܐܝܟܐ. ܐܢܐ ܗܠ ܒܫܟܠ ܐܝܟܐ ܢܐܣܪ ܩܐ ܕܗܘ ܚܘܪܝ ܬܠܝܦܘܢ ܥܒܕ ܠܝ، ܐܡܝܪܝ ܩܕ ܐܢܬ ܚܝܫܐ ܝܘܬ ܟܣ court؟ ܐܡܝܪܝ ܗܐ، ܐܝܢܐ ܐܢܐ ܚܝܫܐ ܝܘܢ، ܐܝܢܐ ܐܢܐ ܚܕ ܒܝܬܐ ܪܒܐ ܓܘܪܐ ܐܝܬ ܗܘܐ ܠܝ، ܐܢܝ، ܐܗܐ ܝܗܘܐ ܐܪܒܒܐ ܕܗܝ ܡܬܐ ܕܚܘܡܝܢܝ ܩܕ ܝܗܘܐ ܓܘܗ ܒܝܗ. ܚܘܡܝܢ، ܗܡܙܘܡܐ ܝܘܚ ܐܚܢܢ ܚܘܡܝܢܝ، ܝܥܢܝ ܒܢܝ̈ ܚܘܡܝܢ. ܐܝ ܚܘܡܝܢ، ܣܗܡܐ ܙܘܕܐ ܕܡܬܘ̈ܬܐ ܕܝܗ ܕܘܢܐ، ܕܐܗܐ، ܝܥܢܝ. ܐܝܬ ܚܘܡܝܢܝ ܐܝܬ ܗܘܐ ܠܗ ܚܕ ܒܪܘܢܐ ܙܥܘܪܐ، ܝܥܢܝ ܚܕ ܒܪܘܢܐ، ܬܪܝ ܒܢܘܢ̈ܐ ܐܝܬ ܗܘܐ ܠܗ، ܒܪܘܢܐ ܓܘܪܐ ܡܝܬܐ ܝܗܘܐ. ܟܐ ܬܢܝ ܗܘܐ ܩܛܠ ܠܗܘܢ، ܟܐ ܬܢܝ ܗܘܐ ܡܝܬ ܠܗ، ܟܐ ܬܢܝ ܗܘܐ، ܠܐ ܝܘܚ ܒܝܕܥܝܐ ܙܐ ܐܕܝܐ ܡܘ ܝܠܗ. ܘܐܚܪܢܐ ܝܗܘܐ ܫܡܗ ܐܚܡܕ، ܐܚܡܕ ܚܘܡܝܢܝ، ܩܕ ܓܝܠܐ ܝܗܘܐ، ܗܘ ܓܒܝܪܐ ܗܘܐ ܚܬܐ ܕܚܕ ܡܢ ܚܒܪ̈ܘܬܐ ܪܒܐ ܩܘܪܒܐ ܕܝܝ ܩܕ ܗܘܐ ܠܗ ܓܘ، ܗܠܒܬ ܐܢܐ ܓܪܓ ܚܩܢ ܠܗܘܢ ܐܢܝ ܡܢܕܝ، ܓܘ ܚܘܟܡܐ، ܫܘܟܢܐ ܡܢ ܒܬܪ ܕ assassination ܕܐܙܚ ܒܬܪܗ. ܗܘ ܒܝܬܐ ܝܗܘܐ ܚܘܪܝ ܩܬܗ، ܩܕ ܒܪܘܢ ܚܘܡܝܢܝ ܐܬܐ ܗܘܐ ܓܘܗ. ܐܝܬ ܩܐ ܒܘܬ ܗܕܐ ܐܡܝܪܗ ܩܕ ܐܝܐ ܗܘܐ ܠܗ ܚܕ ܗܝܪܬܐ ܩܬܝ، ܐܚܪܢܐ ܐܘܢ ܣܘܦܝ ܝܗܘܐ، ܚܫ ܠܝ ܬܡܐ، ܒܘܩܪܗ ܚܕܟܡܐ ܡܢܕܝܢ̈ܐ، ܦܠܝܛ ܠܝ ܩܡ ܠܝ ܐܬܐ ܠܝ، ܓܘܫܩ ܠܝ ܩܐ ܕܝܝ ܠܐ ܠܘܒܝܙܘܢ ܩܛܠܝ ܠܝ، ܫܘܕܪܘܢ ܒܝܬܐ. ܐܡܝܪܝ ܐܕܝܐ ܐܢܐ ܒܪܚܫܐ ܝܘܢ ܬܡܐ، ܐܢܐ ܟܐ ܠܐ ܡܠܝܘܢܝܪ ܝܘܢ، ܠܐ ܐܝܬ ܠܝ ܡܬܘ̈ܬܐ، ܠܐ ܐܝܬ ܠܝ ܒܝܬܘ̈ܬܐ، ܠܐ ܐܝܬ ܠܝ ܗܝܟ ܡܢܕܝ. ܚܕ ܐܢܫܐ ܝܕܥܝܐ، ܚܕ ܪܒܝ، ܣܕܐ، ܩܝܡܢ ܐܬܝܢ ܗܘܝܢ، ܡܠܬ ܝܗܘܐ ܠܘܬܐ ܗܘܐ ܠܝ ܘܟܝ ܩܬܗ، ܗܘܐ ܠܝ ܩܝܘܡܐ ܩܬܗ. ܐܢܐ ܡܘ ܡܚܫܘܚ ܩܐ ܠܝ، ܡܘ ܓܪܓ ܬܢܢ؟ ܚܫ ܠܝ ܬܡܐ، ܕܐܟܝ ܗܡܙܡ؟ ܐܡܝܪܗ ܗܘܡܪ، ܚܕ نصيحة ܪܒܐ ܟܪܝܬܐ ܒܝܗܒܢ. ܐܡܝܪܗ ܐܗܐ ܒܠܘܟ ܦܝܫܐ، ܟܠ ܐܝܡܢ ܩܕ ܝܘܚ ܩܪܝ ܠܚܕ ܒܝܬ ܕܝܢܐ، ܕܝܢܬܐ، ܐܗܐ system ܫܩܠ. ܐܡܝܪܝ ܡܘܕܝ؟ ܐܡܝܪܗ ܗܝ ܥܕܢܐ ܕܝܠܗ ܗܘ prosecution ܒܩܘܪܐ ܡܢܘܟ ܒܘܩܪ̈ܐ، usually ܐܢܝ ܒܘܩܪ̈ܐ ܐܚܢܢ ܚܕܟܡܐ ܓܗ̈ܐ ܟܬܒܝ ܠܗܘܢ، ܚܕܟܡܐ ܓܗ̈ܐ ܩܪܝ ܠܗܘܢ ܒܠܫܢܐ، ܐܢܬ ܓܪܓ ܟܬܒܬ ܠܗ ܓܘܘܒܐ ܕܝܗ. ܐܡܝܪܗ ܩܕ ܐܢܝ ܪܒܐ ܐܢܢܩܝܬܐ ܝܠܗ ܩܕ ܐܢܬ ܕܐܟܝ ܗܡܙܡܬ. ܐܢ ܗܘܡܙܡ ܠܗܘܢ ܚܕ ܡܢܕܝ ܙܘܕܐ، ܐܢܝ ܒܚܕܝܐ ܝܘܬ ܩܐ ܕܐܢܝ ܝܗܒܬ ܡܗܢܐ ܩܕ ܒܩܪܝ ܠܗܘܢ ܚܕܟܡܐ ܒܘܩܪ̈ܐ ܙܘܕܐ. ܩܐ ܒܘܬ ܗܕܐ ܒܘܩܪ ܠܗܘܢ، ܟܠ ܡܢܕܝ ܕܒܘܩܪ ܠܗܘܢ، ܐܝܬ ܠܗ ܬܪܝ ܓܘܘܒ̈ܐ: ܗܐ، ܠܐ. ܙܘܕܐ ܡܢ ܕܐܗܐ ܠܐ ܗܡܙܡܬ. ܐܙܠ ܩܡ ܚܫ ܠܝ ܬܡܐ، ܬܒܠܢ ܒܘܩܪ ܚܕܟܡܐ ܡܢܕܝܢ̈ܐ ܡܢ ܓܘ ܬܫܥܝܬܝ، ܝܥܢܝ ܡܢ ܓܘ biography ܕܝܝ ܦܠܘܛܐ ܗܘܐ، ܗܠܒܬ ܐܝܢܝ ܗܘܐ ܕܣܘܐܟ، ܦܠܘܛܐ ܗܘܐ، ܣܘܐܟ ܩܐ ܟܠ ܚܕ ܐܢܫܐ ܐܝܬ ܗܘܐ ܠܗ ܚܕ system ܩܕ ܟܬܒܝ ܗܘܐ ܠܗ file. ܐܬܐ ܠܗ ܩܬܝ، ܐܡܝܪܗ ܩܕ ܐܢܬ ܪܒܐ ܫܦܝܪܐ ܝܘܬ، ܩܐ ܕܝܢ ܠܐ ܡܘܚܠܛ ܠܘܟ، ܠܐ ܥܒܕ ܠܘܟ ܚܕ ܡܢܕܝ ܩܕ ܐܚܢܢ ܫܟ ܥܒܕܚ ܒܕܗܝ ܗܡܙܡܢ ܕܝܘܟ. ܬܘܢܝܐ ܠܘܟ ܗܪ ܐܢܝ ܡܢܕܝܢ̈ܐ ܩܕ ܝܠܗ ܓܘ file ܕܝܘܟ ܟܬܝܒܐ. ܩܐ ܒܘܬ ܗܕܐ Mister ܐܫܘܪܝܢ ܐܡܝܪܗ ܐܚܢܢ ܡܢܘܟ ܫܘܠܐ ܠܝܬ ܠܢ. ܩܘ ܚܘܫ ܒܝܬܘܟ. ܩܡ ܠܝ ܐܬܐ ܠܝ ܒܝܬܐ، ܒܝܬܐ ܚܕ ܡܟܢܐ ܐܝܬ ܠܗ ܣܘܙܕܢ̈ܐ ܪܒܐ ܚܕܝ ܠܗܘܢ ܒܕܗܘ ܡܢܕܝ ܕܩܘܡ ܠܗ. ܐܢܐ ܐܝܬ ܗܘܐ ܠܝ ܚܕ ܚܒܪܐ، ܩܕ ܐܗܐ ܐܝܬ ܗܘܐ ܠܗ ܚܕ ܟܘܡܦܢܝܐ ܕcontractor ܫܕܪܣܝ ܗܘܘ ܪܒܐ ܡܢܕܝܢ̈ܐ ܩܐ ܚܘܟܡܐ، including ܐܢܝ ܒܬܘ̈ܬܐ ܕܥܡܒܪ̈ܐ ܪܒܐ ܓܘܪ̈ܐ ܘܩܝܪ̈ܐ، ܩܕ ܓܘܗ ܡܬܝ ܗܘܘ ܦܐܪ̈ܐ ܘܝܡܝܫ̈ܐ ܘܗܕܟܐ ܡܢܕܝܢ̈ܐ ܚܒܘܫ̈ܐ ܡܫܡܫ̈ܐ ܝܠܗ ܡܛܝܐ. ܐܢܝ ܫܚܡܝ ܗܘܘ ܠܗܘܢ ܓܘܗ ܩܨܝܬܐ. ܐܘܐ ܫܘܠܗ ܐܗܐ ܗܘܐ ܩܕ ܐܢܝ ܡܬܪܨ ܗܘܐ ܠܗܘܢ. ܐܝܢܐ ܒܝܕܥܝܐ ܝܢܐ ܐܢܐ ܩܕ ܐܝܬ ܗܘܐ ܠܗ ܚܕ ܐܣܘܪܐ ܪܒܐ ܩܘܪܒܐ ܥܠ ܒܙܪܓܢ، ܩܕ ܝܗܘܐ prime minister ܕܥܕܢܐ ܕܚܘܡܝܢܝ. ܟܬܝ ܗܘܐ ܟܣܠܝ، مثلا ܚܫܘܒܐ ܐܝܓܗ ܕܝܗܘܐ ܒܪܚܫܐ ܩܘܪܒܐ ܕܝܢ ܝܗܘܐ، ܒܬ ܐܬܝ ܗܘܐ، ܝܥܢܝ ܗܘܐ ܐܬܝ ܠܝ ܚܕ ܩܗܘܐ ܫܬܝ. ܐܢܐ ܒܘܩܪܝ ܡܢ ܩܕ ܡܘ ܥܒܕܝܬܘܢ ܐܕܝܐ؟ ܐܬܢ ܟܐ ܝܗܒܠܬܐ ܫܩܠܬܐ ܐܝܬܠܘܟܘܢ ܒܙܪܓܢ. ܗܕܡܐ ܕܗܬܡܢ ܕܘ ܟܘܡܝܬܐ ܙܐ ܝܘܬ. ܒܝܕܥܝܐ ܝܘܢ ܙܐ ܐܬܢ ܡܢܝ ܝܘܬ، ܒܝܕܥܝܐ ܝܘܢ ܬܚܡܢܬܘܟ ܡܘܕܝ ܝܠܗ. ܐܝܢܐ ܒܥܝܢ ܚܙܢ، ܚܘܒ ܐܕܝܐ ܐܚܬܘܢ انقلاب ܥܒܝܕܠܘܟܘܢ، ܚܘܟܡܐ ܫܩܠܠܘܟܘܢ، ܐܬܢ ܐܝܬܠܘܟ ܚܕ ܫܘܦܐ. ܐܡܝܪܗ ܠܐ. ܐܡܝܪܗ ܩܕ ܐܚܬܢ ܩܐ ܓܢܢ ܠܐ ܦܠܚܚ. ܐܡܝܪܗ ܩܐ ܡܢܝ ܦܠܚܬ؟ ܐܡܝܪܗ ܩܐ ܐܘܡܬܐ. ܐܡܝܪܝ ܒܟܬܘܟ، ܝܠܘܟ، ܟܠܦܬܘܟ، ܚܙܡܢܘܟ ܠܐ ܝܢܐ ܕܗܝ ܐܘܡܬܐ ܕܐܟܝ؟ ܐܡܝܪܗ ܒܣ ܐܬܢ ܓܪܓ ܗܘܝ ܠܘܟ ܚܕ ܦܘܠܚܢܐ ܓܘ ܚܘܟܡܐ ܐܕܝܐ ܚܝܠܐ ܐܝܬܠܘܟ، ܩܕ ܬܡܐ ܠܐ ܫܒܩܬ ܚܕ ܚܘܙܕܓܐ ܐܬܐ ܥܠ ܕܐܢܝ. ܐܡܝܪܝ ܐܢܐ ܪܒܐ ܒܚܕܢ ܫܡܥܢ ܡܢܘܟ ܩܕ ܐܬܢ ܩܘܒܠܐ ܝܘܬ ܚܕ ܡܫܬܐܠܢܘܬܐ.